Ladakh Through Ages YouTube channel གཟིགས་ས་མཛད་མཁན་ནི་རྒན་གཞོན་སྐྱ་སེར་ཕོ་མོ་ཚང་མ་ལ་ཇུ་ལེ་བཀྲ་ཤིས་བདེ་ལེགས། དེ་ནས་ཡང་དུས་ཡུན་རིང་ཞིག་སྟིང་ན་སྔ་ལ་ད་མངའ་རིས་སྐད་པོ་ར་སེ་མ་ལ་ཞག་མ་པན་ཅིག་སོང་ད་རུང་དྲག་པའི་རྒྱལ་ལེགས་མ་ཆ་ར། དེ་སྟིང་ན་དེ་ནས་དགོངས་པ་ཞུས་སེ་ལ་དྭགས་ལ་སླེབས། དེ་ཚང་ཕི་ན་ཡང་དུས་ཡུན་རིང་ཞིག་སྟིང་ན་ངེད་ཅག་ན་སྐུ་མདུན་ལ་ང་ཏང་ལ་དྭགས་པ་དེ་ནས་མ་མང་པོ་གིས་དེ་ནང་དམིགས་བསལ་ལི་དེ་ནས་ང་ཏང་ནོ་ནོ་ནོ་མོ་ན་ཆུང་ཆོག་ཏོང་མང་པོ་གིས་ཨ་ཞང་ལེ་བླ་མ་ནཱ་རོ་པའི་མཛད་པ་འཕྲིན་ལས་ནང་རྣམ་ཐར་ཅིག་ཤོད་ལ་མཛད་དང་མོ་ལེ་ག་སླེབས་པ་སང་ན་ངའི་ཨི་ཀ་ལ་དྭགས་ན་ལོགས་སེ་སླེབས་སེ་ན་ཞག་མ་གཅིག་གཉིས་ཤིག་སྔན་ལ་ཁོ་རང་ང་ཏང་དེ་ནས་ང་ཏང་ནམ་ཕྱོགས་ན་ཚོར་མཁན་མཁན་པོ་རེ་དགེ་བཤེས་རེ་ཡང་བླ་མ་རེ་གྲྭ་པ་རེ་འདི་ཟུག་རེ་ཀ་ན་བླ་མ་ནཱ་རོ་པའི་རྣམ་ཐར་རི་སྐོར་ལ་མང་ཉུང་ཅིག་ང་ཚོར་ཡོད། དེ་དེ་ཀ་སྔན་མ་ད་ད་པིག་ཏན་ཏན་རིག་བྱོན་བསམ་སེ་ཞག་མ་གཅིག་གཉིས་ཤིག་ཨི་ཀ་སླེབས་ཏེ་སྟིང་ན་དེ་ནས་ཨིན་ཊར་ནེཊ་ནང་ང་ཏང་ད་འདི་ཡུ་ཊུབ་ནང་དེ་ཚང་མའི་ཁ་ཙ་པིག་བརྟག་དཔྱད་བཅོས་སེ། དེ་ནས་དེ་རིང་ངེད་ཅག་ནས་སྤྱན་ལམ་སྙན་ལམ་མ། དེ་ནས་ང་ཏང་བཀའ་བརྒྱུད་དེ་བླ་མ་མ་རྩ་ཅན་ཁྱད་དུ་འཕགས་པ་བླ་མ་གཅིག་ཅིག་དེ་ནས་བླ་མ་ནཱ་རོ་པའི་མཛད་པ་འཕྲིན་ལས་སྐོར་ལ་ཨི་སྐྱང་ཐུང་མོ་ཁུ་རེ་མཇལ་ལེན། ང་ཏང་ཚང་མ་མཁྱེན་མཁྱེན་པ་ནོག། དེ་ནས་ང་ཏི་བོད་དི་ནང་མཁྱེན་ན་ཆོས་ལུགས་ཆེན་པོ་བཞི་བཞུགས་སེ་ནོག། ད་དེ་ནང་མཁྱེན་ན་ས་གཙང་རྙིང་པ་མཁྱེན་ན་རྙིང་མ། བཀའ་བརྒྱུད་ས་སྐྱ། དེ་ནས་རི་བོ་དགེ་ལྡན་པ། ཡང་ན་ང་ཏང་ག་དགེ་ལུགས་པ་ཞུ་ནོག། ཁམས་གསུམ་ཆོས་ཀྱི་རྒྱལ་པོ་ཙོང་ཁ་པའི་ང་ན་བྱུང་ཁན། དེ་ཡང་སང་སྔན་ལ་དེ་གཞུང་ང་མཁྱེན་ན་རྗེ་དཔལ་ལྡན་ཨ་ཏི་ཤ་ནང་ཁོང་གི་སློབ་མ་ངོ་ནས་མཛད་ཁན་ནི་ཡང་ཆོས་ལུགས་ཤིག་ག་ལ་མཁྱེན་ན་ང་ཏང་བཀའ་གདམས་པ་ཞུ། བཀའ་གདམས་པ་མཁྱེན་ན་སྟིང་ན་འགྱུར་སོང་ཟེར་ན་ང་བསམ་ན། རི་བོ་དགེ་ལྡན་པ་ཡང་ན་དགེ་ལུགས་པ་གྱུར་པ་སྐྱོད་པ་སང་ན། དེའི་ཆོས་ལུགས་ཆེན་མོ་བཞི་ན་མཁྱེན་ན་བཀའ་བརྒྱུད་པོ་མཁྱེན་ན་ཡང་མ་རྩ་ཅན་ན། དེ་ནས་ང་ཏང་བོད་ནང་ལ་དྭགས་ནང་དེ་ནས་ད་ང་ཏང་འབྲུག་ཡུལ་ནང་ད་ང་ཏང་ཡང་ས་སི་ཀིམ་ང་ཏང་ཧི་མ་ལ་ཡའི་རི་ལྗོངས་གང་མེད་ན། དེ་ནས་མ་དར་ཁྱབ་ཡོད་དེ་ནོག། བཀའ་བརྒྱུད་མཁྱེན་ན་ཆེ་བཞི་ཆུང་བརྒྱད་ཟེར་རེ། བཀའ་བརྒྱུད་ཆེན་མོ་བཞི་ནང་ཆུང་ཙེ་བརྒྱད་གྲོ་གྲ་12སི་མཁྱེན་ན་ཡང་སྐུལ་སོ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 ་སློབ་གྲྭ་སོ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 ་ཡོད་ཐུག་འདུག་བ་རེད། དེ་ནང་དེ་ནས་དམིགས་བསལ་ལི་ང་ཏི་ལ་དྭགས་སི་ནང་མཁྱེན་ན་དེ་ནས་བཀའ་བརྒྱུད་ག་བཞུགས་ས་ནོག་ཟེར་ན་ང་ཏང་འབྲུག་པ་བཀའ་བརྒྱུད་ཧེ་མིས་ལྕེམ་དེ། དེ་སྔོན་མཁྱེན་ན་ང་ཏང་འབྲུག་པ་བཀའ་བརྒྱུད་བཞུགས་ས་ནོག། དེ་ནས་ང་ཏང་ཤ་ཆུ་ཀུལ་ཕྱང་བླ་མ་ཡུ་རུ་སྔོན་མཁྱེན་ན་འབྲི་གུང་བཀའ་བརྒྱུད་བཞུགས་ས་ནོག། འི་བཀའ་བརྒྱུད་གཉིས་པོ་མཁྱེན་ན་བཀའ་བརྒྱུད་ཆུང་བ་བརྒྱད་དེ་གྲངས་སི་ནང་གཉིས་བཞུགས་སེ་ཀྱག། དེ་ནས་ང་ཏང་དག་ས་ལྕོག་ལམ་ས་ཀརྨ་བཀའ་བརྒྱུད་དེ་དགོན་པའི་ཡང་བཞུགས་འདུག། དེ་ཀརྨ་བཀའ་བརྒྱུད་པོ་མཁྱེན་ན་བཀའ་བརྒྱུད་ཆེ་གྲངས་སི་ནང་གཅིག་གཅིག་བཞུགས་སེ་ཀྱག། ཨིན་ནང་མཁྱེན་ན་འི་བཀའ་བརྒྱུད་དི་བླ་མ་དེ་ནང་དམིགས་བསལ་ལི་དེ་ནས་བླ་མ་ནཱ་རོ་པའི་མཁྱེན་ན་ག་ལ་འབྱུང་ཁན་ནི་མཁྱེན་ན་བརྒྱུད་པ་བླ་མ་མར་པ་བོད་ལ་དེ་དང་པོ་རང་བཀའ་བརྒྱུད་དི་བསྟན་པ་མཁྱེན་ན་བོད་ལ་བླ་མ་མར་པ་སྐྱོང་བ་མཛད་ཀྱག། བླ་མ་མར་པ་བཀའ་བརྒྱུད་དི་བསྟན་པ་མཁྱེན་ན་ག་ན་ཞུ་བ་མཛད་ཀྱག་ཞུ་ན། དེ་ནས་བླ་མ་མར་པ་མཁྱེན་ན་རྒྱ་གར་ལ་ཕེབས་སེ་རྒྱ་གར་ལ་མཁྱེན་ན་བླ་མ་ནཱ་རོ་པའི་ཀ་ན་མཁྱེན་ན། བཀའ་བརྒྱུད་དི་བསྟན་པ་བོད་ལ་ཕེབས་ས་མཛད་ཀྱག། མཉམ་པོ་མཉམ་པོ་མཁྱེན་ན་ནཱ་རོ་ཆོས་དྲུག་ཟེར་ཁན་ནང་དེ་ང་ཏང་གསང་སྔགས་རྡོ་རྗེ་ཐེག་པའི་དེ་ནས་མཁྱེན་ན་ང་ཏང་ཙམ་ཅིག་གི་གསུང་ནང་ཕྱག་ལེན་ཉམས་ལེན་མང་པོ་མཁྱེན་ན་དེ་བཀའ་བརྒྱུད་པ་གཅིག་པོའི་ནང་མེད་ན་དག་ས་ང་ཏང་བོད་དི་ཆོས་ལུགས་སི་ནང་མཁྱེན་ན་ས་སྐྱ་ཨིན་འགྲོ། དེ་ནས་དེ་མ་ཚད་པའི་མཁྱེན་ན་རྗེ་ཙོང་ཁ་པ་ཆེན་པོ། ཁམས་གསུམ་ཆོས་ཀྱི་རྒྱལ་པོ་ཙོང་ཁ་པ་ཆེན་པོའི་བླ་མ་མ་མང་པོ་མཁྱེན་ན་བཀའ་བརྒྱུད་བླ་མར་བསྟེན་ན་མཛད་ཁན། དེ་ནས་དེ་ནང་མཁྱེན་ན་ནཱ་རོ་ཆོས་དྲུག་ཞུ་ཁན་ནི་དེ་ཕྱག་ལེན་ཉམས་ལེན་ཚང་མ་མཁྱེན་ན་ང་ཏང་དག་ས་དེ་ནས་ཀྱི་དགེ་ལུགས་པའི་ནང་ཕྱག་ལེན་ཉམས་ལེན་ཡོད་དེ་ནོག་ཞུ་རུག། མ་ཚད་པའི་མཁྱེན་ན་ང་ཏང་དག་ས་ད་དཔེར་ན་རྙིང་མ་ཨིན་ན་མཁྱེན་ན་རྙིང་མའི་ང་ཏང་གསང་སྔགས་རྡོ་རྗེ་ཐེག་པའི་ཕྱག་ལེན་ཉམས་ལེན་མཛད་ཁན་ཚང་མ་མཁྱེན་ན་རྫོགས་ཆེན་ནི་ཕྱག་ལེན་ཉམས་ལེན་མཛད་ཆ་ནང་དེ་ནས་དགེ་ལུགས་པ་ནང་ད་ས་སྐྱ་ནང་འབྲི་གུང་ངུ་ནི་དེ་ནས་མཁྱེན་ན་ཕྱག་རྒྱ་ཆེན་པོའི་མ་ཧཱ་མུ་དྲ་རེ་དེ་ཕྱག་ལེན་ཉམས་ལེན་ཚང་མ་མཁྱེན་ན་དོན་དག་བསྡུས་སོང་ན་རྩ་བ་མཁྱེན་ན་དེ་ནས་བཀའ་བརྒྱུད་དི་བླ་མ་ཚང་མ་ཐུགས་སོད་ཁན་ན། དེ་ནས་བཀའ་བརྒྱུད་དི་ནང་དེ་ནས་བཀའ་བརྒྱུད་པོ་མཁྱེན་ན་བོད་ལ་ག་ཟུག་བྱུང་ཀྱག་ཟེར་ན་བླ་མ་མར་པ་ཁྱོང་བ་མཛད་ཀྱག། སུའི་ཀ་ན་ཞུས་ཀ་ནོག་ཟེར་ན་དེ་ནས་རྒྱ་གར་རི་དེ་ནས་མ་ཧཱ་སིདྡྷ་ང་ཏང་གྲུབ་ཐོབ་80འི་ནང་མཁྱེན་ན་གྲུབ་ཐོབ་ཁག་ཅན་རྩ་ཅན་མིང་ཅན་རྩ་ཅན་དེ་ནས་མ་ཁྱད་དུ་འཕགས་པའི་མཁྱེན་ན་གྲུབ་ཐོབ་བླ་མ་ནཱ་རོ་པ་ནཱ་རོ་པའི་ཀ་ན་མཁྱེན་ན་དེ་ནས་མར་པ་ཞུས་སེ་ཁྱོང་ཡོད་པ་སང་ན་དག་ས་ང་ཏང་བཀའ་བརྒྱུད་དི་ བླ་བརྒྱུད་དུ་ཞུ་ན་བླ་མ་རྡོ་རྗེ་འཆང་། བླ་མ་རྡོ་རྗེ་འཆང་ད་གསང་སྔགས་རྡོ་རྗེ་ཐེག་པའི་ལུགས་སུ་ན་སངས་རྒྱས་ཤཱཀྱ་ཐུབ་པ་དངོས། དེ་རྡོ་རྗེ་འཆང་། ཏི་ལོ་པ། ཏི་ལོ་པའི་སློབ་མ་ནཱ་རོ་པ། ཡིན་ཀ་ཁེ་ན་རྒྱ་གར་པ། དེ་སྟིང་ན་ཁེ་ན་མར་པ། མར་པ་ཁེ་ན་དེ་ནི་བོད་པ། ལོ་ཙཱ་མར་པ་ཁེ་ན་བོད་ལ་བླ་མ་ནཱ་རོ་པའི་ཀ་ན་བཀའ་བརྒྱུད་དི་སྟན་མ་ཞུས་སེ་ཁེ་ཀ། མར་པ་དེ་ནི་མི་ལ། ཆོས་རྗེ་དཀར་མོ་པ། ཕག་མོ་གྲུ་པ། དེ་ནི་ཕག་གྲུ་རྡོ་རྗེ་ཀ་ན་ཁེ་ན་དེ་ནི་ཡང་དེ་སློབ་མ་ཁེ་ན་རྒྱལ་བ་འབྲི་གུང་པ་ཞུ་བ་ཙོགས། དེ་ནི་ཡིན་ན་ཕག་མོ་གྲུ་པ་ནང་དེ་སྟིང་ན་དེ་ནི་བཀའ་བརྒྱུད་ཆེ་ཡི་ཆུང་བརྒྱད་པོ་འོ་དེ་ཀ་ར་འབྱུང་ཁན་ནི་ང་ཏང་ལོ་རྒྱུས་བརྗོད་རེད། སྐྱོད་པ་སང་ན་ད་བླ་མ་ནཱ་རོ་པ་ཁེ་ན་སུ་བཞུགས་སེན་ཀྱག་ཟེར་ན། དེ་ནི་བླ་མ་ནཱ་རོ་པ་ཁེ་ན་ཁོང་སྐུ་བལྟམས་ཤེས་པོ་ཁེ་ན་ཡང་བེང་གལ་ལ་སྐུ་བལྟམས་ཁན་ནི་ཐིག། དེ་ནི་ཁོང་ཁེ་ན་ཡབ་ཁེ་ན་རྒྱལ་པོ་བཞུགས་སེན། རྒྱལ་པོ་ཆ་ང་ཆུང་ངུ་ཞིག་བཞུགས་སེན་མ་རྒྱལ་པོ་སྐད་གྲགས་ཤིག་མེད་ན་རྒྱལ་པོ་བཞུགས་སེན་ཀྱག། དེ་ནི་ཁོང་གི་མཚན་ལ་ཅི་ཞུ་རུ། རྒྱལ་པོའི་མཚན་ལ་ཞུ་ན། དེ་ནི་ཡབ་རྒྱལ་པོ་ཤཱནྟི་ཝརྨན། ང་ཏང་བོད་དི་སྐད་ན་ས་སྐྱོང་རྒྱལ་པོ་དགེ་བའི་གོ་ཆ་ཞུ། དེ་ནི་ཁོང་ནང་ཁོང་ཡུམ་ཁེ་ན་ཡུམ་མི་མཚན་ལ་བྲམ་ཟེ་མ་དཔལ་གྱི་བློ་གྲོས། ག་ར་ཁེ་ན་སཾསྐྲྀཏ་དང་ཤྲཱི་མ་ཏི་ཞུ། ཤྲཱི་མ་ཏི་ནང་ཨི་ཁོང་ཁེ་ན་རྒྱལ་པོའི་རྒྱུད་ལ་སྐྱེ་ད་འདུག་བ་ལེ། པ་ད་ང་ཏང་མ་ན་ཡོང་ཡང་མ་ང་ཏང་ཐུགས་བསམ་ཚ་དགོས་ཤ་ཧེ་རན། དེ་ནས་བླ་མ་སྐྱེས་བུ་དམ་པ་ཡོད་དོ་མེད་དོ་ད་ང་ཏང་བོད་ལ་ཕེབས་ཁན་ཁོ་རང་ཞུ་ན་ཤཱནྟ་རཀྵི་ཏ། དེ་ནས་རྗེ་དཔལ་ལྡན་ཨ་ཏི་ཤ། དེ་ཚང་མ་ཁེ་ན་མཐར་ཐུག་ཁེ་ན་རྒྱལ་པོའི་སྲས་ལ་བལྟམས་ས། དེ་ནས་རྒྱལ་པོའི་ཙམ་ཅིག་ཁོང་ཁེ་ན་དབང་ཤེད། དེ་ནས་ཁོང་མི་ཚེ་ན་ཁེ་ན་ཅང་མི་འགྲིག་པ་ནང་མི་བཟོད་པ་མེད་དེ་ནི་སང་། དེ་ནས་འཁོར་བའི་སྡུག་བསྔལ་ལ་ཁེ་ན་ཁོང་གཟིགས་སེ། དེ་ནས་དེ་མཁར་ནང་རྒྱལ་པོའི་དབང་ནང་དེ་ནས་ཁོང་གི་ནོར་ལོངས་སྤྱོད་ཅི་ཚང་མ་ཕུན་སུམ་ཚོགས་པ་ཕངས་སེ་ཁེ་ན་དམ་པའི་ལྷ་ཆོས་ལ་ཕེབས་པ་སང་ན། དེ་ནས་བདེན་པས་དེ་ནས་དེ་སྔོན་ཨ་སི་ལ་ད་ཁྱད་དུ་འཕགས་པའི་བླ་མ་རྐྱང་བྱུང་ཀྱག་ལེ། འོ་དེ་ན་ཙོགས་ལ་ཨི་བླ་མ་ནཱ་རོ་པའང་དེ་ན་རྒྱལ་པོའི་ཕྲུ་གུ་རྒྱལ་སྲས་ཤིག། ཆུང་ན་ཕ་ལ་མ་ལྷོ་ཤེས་རབ་བཟང་པོ་ན་དེ་ནས་བདེན་པས་ཁེ་ན་ཁོང་ཡང་དེ་ནས་སངས་རྒྱས་སི་ཆོས་ལ་ཁེ་ན་དད་པ་དང་དད་སྣང་ཅན། དེ་ནས་འཇིག་རྟེན་ནི་ང་ཏང་ཁམས་གསུམ་འཁོར་བའི་གནས་ལུགས་ཚང་མ་ལ་ཁེ་ན་མ་ཆུང་ན་ཕ་ལ་མ་ན་ཐུགས་བསམ་མ་རྒྱ་ཆེན་མོའི་ངང་ན་གསལ་ཁན་ཅིག་བཞུགས་སེ་ཐིག་འདུག། སྐྱོད་པ་སང་ན་ལོ་མ་ན་ཆུང་ན་ཕར་ལ་ཁེ་ན་ཆོས་སི་སློབ་སྦྱོང་ང་ཁེ་ན་བརྩོན་པོ་བཞུགས་ཤག། དེ་ཙ་ན་བེང་གལ་གུན་དེ་ཚང་མ་ལ་ད་ང་ཏང་དག་ས་བི་ཧར་ཡིན་ནོག། ད་དག་ས་མ་ག་དྷ་དེ་ཕྱོགས་གུན་བེང་གལ་གུན་དེ་ཚང་མ་ལ་ཁེ་ན་སངས་རྒྱས་སི་བསྟན་པ་དར་ཞིང་རྒྱས་པ་ཡོད་ཐིག་འདུག་བ། སྐྱོད་པ་དེ་ནས་ཁོང་ལོ་མ་ཆུང་ལ་དེ་ནས་མཁའ་སྤྱོད་ལ་ཕེབས་ས་མཛད་འདུག། མཁའ་སྤྱོད་ལ་ཕེབས་ས་མཛད་དེ་ཁེ་ན་མཁའ་སྤྱོད་ལ་ལོ་གསུམ་བཞུགས་འདུག། དེ་ལོ་གསུམ་མི་རིང་ལ་ཁེ་ན་དེ་ནས་ཁོང་ང་ཏང་ནང་པའི་སངས་རྒྱས་སི་དཔེ་དེ་ནས་བཀའ་བསྟན་བཅོས་དང་དེ་ཚང་མ་དེ་ནས་ང་ཏང་སྡེ་སྣོད་གསུམ་ཡ་དེ་ན་ཙོགས་ལ་མང་ཉུང་ཁེ་ན་དེ་ནས་ཡི་གེ་འབྲི་ཀློག་ནང་ད་ང་ཏང་ཁེ་ན་རྩིས་ནང་དེ་ནས་ང་ཏང་མ་ན་སྣ་མ་མ་ན་མ་ན་ང་ཏང་སློབ་སྦྱོང་མ་སྣ་མང་པོ་མཛད་དེ་བཞུགས་འདུག་པ་རེད། མཁའ་སྤྱོད་ལ། མཁའ་སྤྱོད་ལ་སྐྱོད་དེ་དེ་ནས་ཁོང་ཁེ་ན་བླ་མ་སུ་བསྟེན་ན་མཛད་འདུག་ཞུ་ན། དེ་ནས་ཁོང་བླ་མ་ཁེ་ན་གངྒཱ་ན་ཀིརྟི་ཞུ་ཁན་ནི་ཁེ་ན་པཎྜི་ཏ་བསྟེན་ན་མཛད་དེ་དེ་ནས་ཀ་ན་ཁེ་ན་ཁོང་ཨ་ཟུག་གི་ང་ཏང་ཅི་ཟེར་ཆ་དགེ་བསྙེན་ནི་སྡོམ་པ་བླངས་མཛད། ལོ་གསུམ་མཁའ་སྤྱོད་ལ་བཞུགས་སེ་སྟིང་ན་དེ་ནས་ཁོང་བྲང་ཁོ་རེ་ཡང་བེང་གལ་ལ་སླེབས་པ། དེ་ནས་བེང་གལ་ལ་དེ་ནས་དེ་ནས་ཚག་པ་ཁོང་ཁེ་ན་ཆོས་སི་དོན་དག་ནང་པ་སངས་རྒྱས་པའི་ཆོས་སི་དེ་ནང་ཐེག་པ་ཆེན་པོའི་ཆོས་སི་ནང་མ་ན་ཧ་ལམ་ཅིག་གསང་སྔགས་རྡོ་རྗེ་ཐེག་པའི་བསྟན་པ་ནང་ལྟ་བ་ནང་སྤྱོད་པ་དེ་ཚང་མའི་སྐོར་ལ་ཁེ་ན་རྒྱལ་ལ་ཧ་གོ་སེ་ཡོད་པ། ཁོང་མ་ན་ཆུང་ངུན་ལ་མ་མང་པོའི་ཁོང་དགེ་ཕྲུག་གང་བེང་གལ་ལ་བཞུགས་འདུག། ད་དེ་ནས་ཁོང་ཡབ་ནང་ཡུམ་གཉིས་ཀ་ཁེ་ན་བུ་མོ་གཅིག་གཅིག་ཡོང་འདུག་ཁོང་སྔན་ལ། དེ་ནས་ཨི་ནཱ་རོ་པ་ཁེ་ན་ཁོང་དེ་ད་ང་ཏི་ཨ་ཟུག་གི་ཁོ་རང་གི་བེང་ག་ལི་སྐད་དི་ན་ཅང་ཨ་ཟུག་ཞིག་མི་འདུག། མིང་ཅིག་མ་ན་མ་ཐོབ་གང་། ཡིན་ན་ང་ཏི་བོད་པའི་ཨ་ཟུག་ཚང་མའི་ན་དེ་ལོ་རྒྱུས་ཚང་མའི་ན་རྣམ་ཐར་མང་པོ་འདུག། བོད་པ་བོད་ན་འབྲི་མཁན། དེ་ན་ཁེ་ན་ཀུན་ཏུ་བཟང་པོ་ཞུ་ཁོང་ང་མཚན་ལ། སྐྱོད་པ་ཁོང་ང་ཡབ་ཡུམ་གཉིས་ཀ་ལ་སྲས་མོ་ཐམས་ཅད་སྟིང་ན་མ་དུས་མང་པོའི་སྟིང་ན་མེ་རེ། སྲས་མ་བཏང་དེ་ན་སྲས་ཅིག་ཅིག་མིན་ཡོད་མེད། དེ་མེད་དེ་ཁོང་ད་རྒྱལ་སྲིད་འཛིན་ཆ་ནང་དེ་ནས་ཁོང་རྒྱལ་ཁབ་པོ་ལ་ཁེ་ན་དེ་རྒྱལ་པོ་མཛད་དེ་བཞུགས་བཞུགས་ཆ་སི་འདོད་པ་མ་ཧྲན་ཏེ་ཡོང་འདུག་ཡབ་ཡུམ་གཉིས་ཁེ་ན། སྐྱོད་པ་ཡབ་ཡུམ་གཉིས་ཀ་དབང་ས་ལེ། ཁོང་ང་ཁེ་ན་མ་སྐུ་འབག་ཅིག་བཞུར་ཉེ་རང་ལེ། དེ་ནས་ཁོང་ང་ཁེ་ན་ང་མ་ན་བག་མ་མི་ཆོ། ང་འཇིག་རྟེན་འཁོར་བའི་ལས་སི་ན་འདི་ཁྱིམ་ཡང་མ་ན་མི་འདུག། ང་ཁེ་ན་སངས་རྒྱས་སི་ཆོས་ལ་ཁེ་ན། དེ་ནས་ང་དོ་སྣང་ཆོ་ཆ་ན། དེ་ནས་ཁམས་གསུམ་འཁོར་བའི་སྡུག་བསྔལ་ལ་ཐར་རེ། སངས་རྒྱས་ཀྱི་གོ་འཕང་མཆོག་ལ་ཆ་ཆ་སེམས་ཅན་གྱི་འགྲོ་དོན་ཆོ་ཆ་མེ་ནི། འདི་འཇིག་རྟེན་པའི་ལས་སི་ནང་དེ་ནང་ཁེ་ན་དེ་ནས་རྒྱལ་སྲིད་བཟུང་ཆ་ནང་ད་འདི་ཚང་མ་མཁར་ནང་ཡུལ་ནང་འདི་ཚང་མ་སྐྱོང་ཆ་སི་ང་འདོད་པ་མི་འདུག་ཞུ་སྟེ་ཡང་ཡང་ཕ་མ་གཉིས་ཀ་ལ་དགོངས་པ་ཞུ་རུག་པ། ཕ་མ་གཉིས་ཀ་དགོངས་པ་ས་ལ་མི་འདུག་ཡ། མ་སལ་པ་ཁོང་དེ་ཀ་ན་ཤོར་ཆ་སི་ཕི་ཡ། མ་ན་ཁོང་ང་ཁེ་ན་དེ་ལྕམ་པོ་ག་ཟུག་ཞིག་ནམ་སེན་ཟེར་མཁན་པོ་མ་ན་ཁོང་བདེ་མོ་འདི་ཟུག་ཞིག་དགོས་སིན། བསམ་པ་འདི་ཟུག་ཡོད་མཁན་ཞིག་དགོས་སིན། ཅད་དོ་བ་འི་ཟུག་ཡོད་མཁན་ཞིག་དགོས་སིན། སྒོ་འདི་ཟུག་ཞིག་ཡོད་མཁན་ཞིག་དགོས་སིན། སྐྲ་འདི་ཟུག་ཞིག་ཡོད་མཁན་ཞིག་དགོས་སིན། མ་ན་མ་མང་པོའི་གསུང་བ་མོལ་ལ་མཛད་འདུག། དུ་ཙོགས་ནང་ལ་ལྡན་པ་ཡོད་ཏན་འདི་ཚང་མ་ནང་ལྡན་མཁན་ནི་བུ་མོ་ཡོད་ན་དེ་ནི་ང་བསམ་པ་ཅན་མོལ་པ། དེ་ནས་དེ་རྒྱལ་པོ་བ་ལ་བློན་པོ་ཚང་མ་ཕྱོགས་ཕྱོགས་ཕྱོགས་ལ་ལམ་བཅུ་བ་ཟ་རེ། དེ་ནས་ཁོང་ང་བཙུན་མོ་བཙལ་ལ་མཛད་འདུག་ཉེ་རང་ལེ། ཐོབ་པ་སྟིང་ན་ཁེ་ན་འོ་དེ་ཡང་མ་ན་བྲ་མ་ནི་ང་ཏང་བུ་མོ་ཁོང་གི་མཚན་ལ་ཁེ་ན་ང་ཏང་ཨ་ཟུག་ཞུ་བོད་པའི་ཨ་ཟུག་ཚང་མའི་ནང་དྲི་མེད་མ་ཞུ་བ་མཛད་འདུག། དེ་ནས་སꯪསྐྲིད་པའི་མིང་པོ་བི་མ་ལ་དི་པི། བི་མ་ལ་དི་པི་ཞུ་མཁན་ནི་དེ་ནས་བྲམ་ཟེ་སྲས་མོ། དེ་ནས་ཁོང་ང་སྐུ་འབག་ཡོད་པ་དེ་ན་དེ་ཡོན་ཏན་ཚང་མ་མ་ཚང་སེ་ཡོང་ནི་ཉེ་རང་ལེ། དེ་ད་ཁོང་ང་ཅང་བཞུགས་མ་ཐུབ་པ། དེ་ནས་ཁོང་ང་སྐུ་འབག་བསྣམས་སེ་དེ་ནས་བཞུགས་འདུག། ཡོད་པ་ལོ་མ་ན་བན་ཅིག་བཞུགས་སེ་སྟིང་ན། དེ་ནང་ཁེ་ན་ཁོང་ང་སྐུ་འབག་བསྣམས་ནང་དེ་ནས་ཁོང་གི་ཐུགས་སེམས་པོ་ཁེ་ན་སྔན་ལ་ཁེ་ན་ད་འདི་འཁོར་བའི་འདི་སྡུག་བསྔལ་དང་དེ་ཚང་མ་ལ་ཐར་ཆ། དེ་ནས་ཁྱིམ་པོ་ཁེ་ན་སྤང་ཆ་སི་ཨ་ཟུག་པོ་ག་ཟུག་བ་དེ་སང་སྔན་ལ་ཁེ་ན་ཁོང་སྐུ་བལྟམས་ས་ནང་ཡང་དེ་ནས་ས་བིག་ཙོགས་ཤིག་ཞུས་སེ་ཁྱོངས་སེ་ཁོང་ལ་ལྟ་བ་དེ་ག་ཟུག་བ་རྒྱལ་པོ་ཟ་ཚང་སྲས་སི་སྲས། དེ་ནས་སི་དཱརྠ་གོ་ཏུ་མ། ཁོང་ཁེ་ན་འཁོར་བའི་སྡུག་བསྔལ་ལ་ངེས་འབྱུང་སྐྱེ་མཛད་དེ། དེ་ནས་ཁོང་ཁེ་ན་རྒྱལ་སྲིད་སྤང་མཛད་པིན། མཁར་ན་ཤོར་པིན། དེ་ན་ཙོགས་ལ་ཨི་ཕྲུ་གུའང་ཁེ་ན་གལ་ཏེ་རྒྱལ་པོ་ཅོ་སེ་ཀ་འདུག་ན་ཁོང་མ་དབང་ཅན་ནང་མ་ན་རྒྱལ་པོ་རྩལ་ཅན་ནང་མ་སྐད་གྲགས་ཆགས་པ། མར་ཁོ་ཁེ་ན་ཆོས་སི་ཕྱོགས་ལ་ཐུགས་སེམས་ཤོར་ཏེ། དེ་ནས་ཁྱིམ་སྤངས་ན། དེ་ནས་ཁྱད་དུ་འཕགས་པའི་ཁེ་ན་སེམས་ཅན་མ་མང་པོའི་འགྲོ་དོན་འབྱུང་མཁན་ནི་བླ་མ་སྐྱེས་བུ་དམ་པའི་འགྱུར་རོགས་མོལ་ལེ། ལུང་བསྟན་ཅིག་ཡང་ཡོང་། དེ་ན་སངས་རྒྱས་དང་ང་ཏང་སངས་རྒྱས་ཤཱཀྱ་ཐུབ་པ་ནི་ཙོགས་འདུག་ཡིན་ན། སྐྱོད་པ་ཅི་ནང་མེད་ནང་ཁོང་ལོ་10 11ཅིག་ཁེ་ན་འོ་ཙོགས་ལ་ན་མ་མཛད་དེ་བཞུགས་འདུག། དེ་སྟིང་ན་དེ་ནས་མཉམ་ཁོང་མཉམ་པོ་མཉམ་པོ་ཁེ་ན་ཁོང་ཆོས་པོ་ལ་དོ་སྣང་མཛད་ཅ་ནང་། དེ་ནས་ཐོས་བསམ་སྒོམ་གསུམ་མཛད་ཅ་ནང་། དེ་ནས་ཆོས་ཁྲིད་ད་མཛད་ཅ་ནང་། ཆོས་ས་ལ་མཛད་ཅ་ནང་། ཆོས་སི་ཀ་ཐུགས་བསམ་ས་ཅ་པོ་ཏུར་རྒྱུན་མ་ན་མ་སྤང་ང་མ་ན་ལུས་པ་སང་ན་མཉམ་པོ་མཉམ་པོ་ཁེ་ན་དེ་ནས་ཁོང་ཡིན་ལྕམ། ད་དག་ས་བི་མ་ལ་དི་པི་ཞུ་མཁན་ནི་ཁོང་ལྕམ་པོའང་དེ་ནས་ཆོས་སི་ཕྱོགས་ལ་ཁོང་ནི་མག་པ་ན་ད་ཁོང་མཉམ་པོ་བཞུགས་ས་ན་ཆོས་སི་སྐོར་ལ་བགྲོ་གླེང་མཛད་ཅ་ནང་ཆོས་སི་སྐོར་ལ་ཁོང་ཡང་ཤེས་པ་པ་སེམས་ཆོས་སི་ཕྱོགས་ལ་སྐྱོད་འདུག་ཡིན་ན་ནི་ཁོང་ཡིན་ལྕམ་པོའང་། དེ་ནས་སྟིང་ན་ལོ་10 11ཅིག་སྐྱོད་དེ་སྟིང་ན་དེ་ནས་ཁོང་ཡང་ལུག་མོལ་ལ་མཛད་འདུག། ད་ཅི་ནང་མེད་ནང་བི་མ་ལ་ཁྱེད་རང་ཁེ་ན་ང་དགོངས་པ་གཏོང་། ང་ནི་མ་ན་ད་འདི་ཁྱིམ་པོ་སྤངས་སེ་མེད་ནི་མ་ན་ང་མ་ན་སེམས་བདེ་ཡ་མི་འདུག། ངས་ཧོ་ཁེ་ན་ཆོས་སི་ཕྱོགས་ལ་སོང་ཚར་རེ་ར། འདི་ཀ་ཡུག་ཅོས་སེ་འདུག་ན་ཡང་ན་ཆོས་སྒྲུབ་ཅ་མི་འདུག། ཡང་ན་འཇིག་རྟེན་སྒྲུབ་ཅ་མི་འདུག། སྐྱོད་པ་ང་དགོངས་པ་གཏོང་། ང་ཆོས་ལ་ཕུལ་ཞུས་སེ། ཁོང་རི་ལྕམ་མ་ཁེ་ན་ཞུ་བ་ཕུལ་པ་དེ་ལྟར་ལྕམ་མ་ཁེ་ན་ཁོང་ཡི་ཀ་ན་ཆོས་ཉན་ན་ཉན་ན་ཉན་ནས་ཐུགས་སེམས་མ་འགྲོ་ལེ། དེ་ནས་བདེན་པའི་ད་ཉེ་རང་ཁེ་ན་ཆོས་སི་ཕྱོགས་ལ་སྐྱོད་ན་ང་གཅིག་པོ་ང་དེའི་ཁྱིམ་གཅིག་པོ་བ་སང་སེམས་ཅན་གྱི་འགྲོ་དོན་རྒྱ་ཆེན་པོ་སྒྲུབ་ཅ་མེད། ཉེ་རང་སྐྱོད་ངའི་ཕྱོགས་ན་ཅང་མེད། ང་དང་བདེན་མོལ་ལེ། གཉིས་ཀ་ཁེ་ན་ཐུགས་ཐད་དེ་ཁེ་ན། དེ་ནས་ཁོང་བེ་རུ་ཉེ་རང་ལེ། དེ་ནས་དེ་ཀ་ན་བེ་སེ་ན། དེ་ནས་ཁོང་ཁེ་ན་ཡང་ལོག་སེ་ཁེ་ན་ཁ་ཆུལ་ལ་སྐྱོད་ད་ད། ཁ་ཆུལ་ལ་ལོ་8ཅིག་བཞུགས་སེ་འདུག། དེ་ནས་དེ་མཁས་པ་པཎྜི་ཏ་ཚང་མས་ཞལ་མཇལ། ཨེ་ལེ་ཁ་ཆུལ་ལ་ཁེ་ན་ཁོང་དགེ་ཚུལ་ལི་སྡོམ་པའང་བླངས་ས་ད་འདུག། དེ་སྟིང་ན་དགུང་ལོ་28སྐྱོད་ད་ཅིག་དེ་ལས་དགེ་སློང་སྡོམ་པ་བླངས་ས་ད་འདུག། དགེ་སློང་སྡོམ་པ་ཁེ་ན་སུའི་ཀ་ན་བླངས་ས་ད་འདུག་ཞུ་ན། དེ་ཙང་ད་མཁས་པ་པཎྜི་ཏ་པྲོ་ཕེ་སར་ཡིན་འདུག། ཡེ་ཤེས་འོད་གསལ། གང་ལ་ཁེ་ན་ཨ་ཟུག་ཞུ་རུག། བུདྡྷ་ཤ་ས་ན་ར་ན་ཟུག་ཟེར་ཁན་ནི་པཎྜི་ཏའི་མཁས་པའི་ཁོང་དགེ་རྒན་ནང་བསྣམས་འདུག། དེ་ནས་ཁོང་གི་ཀ་ན་དགེ་སློང་གི་སྡོམ་པ་བསྣམས་སེ། དེ་ནས་ཁ་ཆུལ་ལ་ཁེ་ན་དེ་ཙ་ན་སངས་རྒྱས་ཀྱི་བསྟན་པ་དར་ཞིང་རྒྱས་པ་ཡོད་ཅ་ནང་དེ་ནས་མ་མཁས་པའི་མཆོག་གྱུར་མ་མང་པོ་ཁེ་ན་པཎྜི་ཏ་ནང་ཟུག་ཁ་ཆུལ་ལ་བཞུགས་པ། དེ་ནས་འོ་དེ་དེ་ན་ཁེ་ན་ཨེ་ནས་ཁོང་ད་སངས་རྒྱས་སི་ཁེ་ན་དེ་ནས་སྡེ་སྣོད་གསུམ། བི་ན་ཡ་ཏི་པི་ཏ་ཀ། སུ་ཏྲ་ཏི་པི་ཏ་ཀ། ཨ་བྷི་དྷརྨ་ཏི་པི་ཏ་ཀ་ཁེ་ན་ཆ་ཚང་ཁོང་སློབ་སྦྱོང་མཛད་དེ་དེ་ནས་ཐོས་བསམ་སྒོམ་གསུམ་མཛད་དེ་ལྷོ་བ་ཆུ་དེ། དེ་སྟིང་ན་དེ་ནས་ཐེག་པ་ཆེན་པོའི་ཆོས་ཡང་མ་ན་མ་མང་པོ་ཁེ་ན་ཙམ་ཅིག་དེ་ཙ་ན་ཡོད་ཁན་ཚང་མ་ཁེ་ན་སློབ་སྦྱོང་མཛད། དེ་ཀ་སྔན་མ་ཁེ་ན་དེ་ནས་གསང་སྔགས་རྡོ་རྗེ་ཐེག་པའི་ཕྱག་ལེན་ཉམས་ལེན་ནི་སྐོར་ནང་མ་མང་པོ་དེ་ནང་ཁེ་ན་ད་ལག་སེ་ཧའི་བཛྲ་ཏན་ཏྲ་ནང་གོ་ཡ་ས་མུ་ཇ་ཏན་ཏྲ་སྔོན་ལ་ཁེ་ན་ཁོང་མ་ཧྲན་ཏེ་དོ་སྣང་མཛད་དེ་དེ་ནས་ཁོ་བ་ཆུ་མཛད་དེ་མཁས་པ་མ་མཁས་པ་རྒྱ་ལ་ཁེ་ན་ཡོན་ཏན་བསྣམས་ས་མཛད། སྐྱོད་པ་སང་ན་དེ་སྟིང་ན་ལོ་8དེ་སྟིང་ན་དེ་ནས་ཁོང་ཁེ་ན་ནཱ་ལེནྡྲ་ཕོགས་སེ་ཕེབས། ནཱ་ལེནྡྲ་ཕེབས་འདུག། ད་དེ་ཙ་ན་ནཱ་ལེནྡྲ་ཁེ་ན་ད་མ་ན་སྐད་གྲགས་ནང་པད་ཨ་སི་རི་དེ་ནས་མ་དྲག་པོ་བཞུགས་སེ་ནོག། ང་ཏང་མ་ག་དྷ་ལ་བི་ཧར་མ་ག་དྷའི་རྒྱལ་སའི་ནང་ཁེ་ན་ང་ཏང་དག་ས་བཞུགས་པ་དང་ད་འོ་ཙ་ན་ནཱ་ལེནྡྲ་ཁེ་ན་མ་ན་སྐད་གྲགས་ཡོད་ཐིག་འདུག་ཉེ་རང་ལེ། ད་ཨི་ཡོ་ཁེ་ན་ཁོང་ང་ཏང་སྤྱི་ལོ་2000 ཨ་ཟུག་པོ་སྣ་ཚོགས་འདུག། ད་ཁོང་ནམ་ལྟམས་སེ་ནམ་སྐུ་གཤེགས་སྐྱག་ཟེར་ཁན་བོ་མང་ཚ་ཅིག་ཁེ་ན་986འདི་ན་ཁེ་ན་ལྟམས་ཁན། དེ་ནས་1010འི་ན་ཁེ་ན་སྐུ་གཤེགས་ཁན། ཁོང་སྐུ་ཚེ་དེ་ཙམ་ཞིག་བཞུགས་ཁན་ནི་དེ། ནཱ་ལེནྡྲ་ཕེབས། དེ་ནས་ནཱ་ལེནྡྲ་ཕེབས་ཟེར་ན་དེ་ནས་ནཱ་ལེནྡྲ་མཁས་པ་དང་པཎྜི་ཏ་ཚང་མའི་ཀ་ན་ཡང་ཁྱད་དུ་འཕགས་པའི་ཡོན་ཏན་ད་ཁ་ཆུལ་ན་ཁོང་ཁེ་ན་སློབ་སྦྱོང་མཛད་ཅེས་སི་སྐལ་མ་ཐོབ་ཁན་དེ་ཚང་མ་བཀའ་བསྟན་བཅོས་ད་རྩིས་ད་ང་ཏང་ཁེ་ན་ང་ཏང་ལག་སེ་གསོ་བ་རིག་པ་སྨན་ནི་རིགས་ནང་ད་དེ་ནས་ང་ཏང་ཁེ་ན་པྲ་མཱན་ཞུ་ལ་དག་ས་ང་ཏང་མཚན་ཉིད་ནང་ད་ཌི་བེཊ་མཛད་ཅེས་ནང་ད་དེ་ནས་ང་ཏང་ཁེ་ན་དག་ས་ང་ཏང་ཡི་གེ་འབྲི་ཀློག་ནང་ད་མ་ན་ཐེག་པ་ཆེན་པོའི་ཆོས་ནང་གཅིག་མཉམ་པོ་མཉམ་པོ་གསང་སྔགས་རྡོ་རྗེ་ཐེག་པའི་ཆོས་གཉིས་ཀ་ལ་ཁེ་ན་མ་དོ་སྣང་མང་པོ་མཛད་དེ། དེ་ནས་མཁས་པའི་མཆོག་གྱུར་གྱུར་དུ་གདན་ནས་ན་ཉེ་རང་ལེ། ཁོང་ཁེ་ན་མ་ན་ཡང་ཌི་བེཊ་མཛད་ཅེས་ལ་ཁེ་ན་ཆོས་བསྡུར་ས་ཅེས་ལ་མ་ན་མ་ང་ཅན་མ་ན་མཁས་པ་བཞུགས་སེ། ཁོང་གི་དུས་ལ་ཁེ་ན་ཙམ་ཅིག་ཕི་ལོག་ན་དེ་ནས་དག་ས་ང་ཏང་ད་དེ་མ་ཤི་ཀ་པ་མུ་སྟེགས་པ་དེ་ནས་མ་ཡང་ས་དུ་ཟེར་ཁན་ནང་ད་མཁས་པ་མང་པོ་ཕེབས་སེ་ཆུ་ཨ་ཟུག་མཛད་དེ་ཁོང་ཕམ་བཅུག་པ་མཛད། དེ་ཙ་ན་མུ་སྟེགས་གཅེར་བུ་པ་ང་ཏང་དག་ས་ཇེན་ལ་ཞུ་ནོག་པ། ཇེན་ཡང་ཁེ་ན་མ་རི་ཤི་མུ་ནི་མ་མང་པོ་ཁེ་ན་དེ་ནས་ཁོང་ན་ཆོས་བསྡུར་མཛད་དེ་ཁོང་ཕམ་བཅུག་པ་མཛད། ཌི་བེཊ་བཅོ་ཡ་ལ་མ་ང་ཅན་བཞུགས་འདུག། བཞུགས་པ་ཙ་ན་དེ་ནས་ད་དེ་ཙ་ན་ཁེ་ན་ནཱ་ལེནྡྲའི་གཙུག་ལག་ཁང་ཁེ་ན་ལྟ་བ་ཆེན་མོ་བཞི་ཡོད་ཐིག་འདུག་པ་ལེ། ཤར་རི་ལྟ་བ། ཤར་ལྷོའི་ལྟ་བ། ནུབ་བི་ལྟ་བ། བྱང་ངི་ལྟ་བ། ད་ཨི་ལྟ་བ་བཞི་ཀ་ཁེ་ན་པཎྜི་ཏ་མཁས་པ་རེ་རེ་ཁེ་ན་ད་དེ་ཀ་ང་ཏང་ལྟ་བའི་ཀ་ཁེ་ན་ཁག་ནོན་ཙོགས་ལ་བཞུགས་ཐིག་འདུག་པ་ལེ། སུ་ཕི་ལོག་ན་ཁེ་ན་མིག་ནཱ་ལེནྡྲའི་ནང་ཁེ་ན་དེ་ནས་སློབ་སྦྱོང་ཕི་ཡ་ཕེབས་ན་ཡ་ནཱ་ལེནྡྲ་བཞུགས་ཁན་ནི་མཁས་པ་ཚང་མ་ནང་པའི་མཁས་པ་ཚང་མ་ནང་མཉམ་པོ་ཁེ་ན་ཆོས་སི་འགྲན་བསྡུར་སལ་ཅེས་ན་ཌི་བེཊ་མཛད་ཅེས་སི་ཕི་ཡ་སྐྱོད་ན་ས་སང་སང་ལ་འོ་དི་གེ་ཊི་ཀ་བཞུགས་ཁན་ནི་ཨར་པི་ཀ་མན་ཌར་ཟེར་ད་ང་ཅི་སི་པེ་ན་ཞུ་ན་དེ་ཙོགས་ལ་ཁེ་ན་པཎྜི་ཏ་རེ་རེ་ཁེ་ན་འོ་དི་གེ་ཊི་ང་ཏང་ནཱ་ལེནྡྲའི་ལྟ་བ་སང་སྒོ་རེ་རེ་ཀ་བཞུགས་པ་དེ་པཎྜི་ཏ་ངོ་ནི་ཁེ་ན་གོ་མ་དེ་ཀ་ཁོང་ཆོས་ལ་རྩོད་པ་མཛད་དེ་ཆོས་ལ་ཁེ་ན་ཅི་དྲི་བ་ཡོད་ཁན་བོ་ལ་ལན་སལ་ལེ། མང་ས་ཅིག་དེ་ཀ་ཚིམ་ཞུགས་སེ་ཁེ་ན་ཡིན་ན་ཨི་པཎྜི་ཏ་སྒོའི་ཀ་ལྟ་བའི་ཀ་བཞུགས་ཁན་ནི་པཎྜི་ཏ་གུན་ནི་མ་ན་མ་ན་ ཕི་ལོ་ལམ་བཅུག་ཅར་མེད། དེ་ན་པད་མཁས་པ་གང་ཁྱེད་ནང་དེ་ནས་དེ་ཀ་ན་ཁོང་གི་ཀ་ན་ཕམ་སེ་ད་ང་སངས་རྒྱས་སི་བསྟན་པ་སངས་རྒྱས་སི་ཆོས་ལ་ཁྱེད་ནང་དད་པ་རག་ང་སངས་རྒྱས་སི་ཆོས་ལྷབ་ཆ་རག་འདོད་པ་རག་ཟེར་མཁན་དེ་ནས་ཁོང་གི་ཁྱེད་ནང་གཟིགས་སེ་ཨི་མི་བདེན་པའི་རང་དེ་ནས་མ་ཕོ་ཤེས་རབ་ཅན་ནང་མ་ང་ཅན་འདུག་ཡོད་ལ་ཁྱེད་ནང་སངས་རྒྱས་སི་བསྟན་པ་ཁྱེད་ནང་ནང་ངོ་ལ་སོང་སེ་སློབ་སྦྱོང་བཅོས་སེ་ཁོ་ཆོ་སངས་རྒྱས་སི་བསྟན་པ་ཕན་ཆ་འདུག་བསམ་མཁན་ནི་མི་རེ་མེད་ནས་ནང་ཁུག་ག་སལ་ཏིག་མི་འདུག་བ་ལེ། འོ་དེ་ན་ཙོགས་ལ་ཁྱེད་ནང་དེ་ནས་བླ་མ་ནཱ་རོ་པ་ཁྱེད་ནང་མ་ན་པད་སུ་ནང་ཁྱེད་ནང་ཆོས་བསྡུར་མཛད་ནང་བྲ་མན་ཡིན་འགྲོ། མུ་སྟེགས་པ་ཡིན་འགྲོ། མུ་སྟེགས་གཅེར་བུ་པ་ཡིན་འགྲོ། སུ་ཕི་ལོག་ན་ནང་པ་མེན་མཁན་གང་ཁྱེད་ནང་རྩོད་པ་ཚུ་བ་ཡོང་མཁན་མོ་གང་མ་ཕམ་བཅུག་པ་སང་ན་ཁོང་ཁྱེད་ནང་མ་མ་འཇིགས་མཁན་སུ་ནང་བསྡུར་ནང་ཅང་ལོ་བ་ཁྱེད་ནང་ཨ་ཟུག་མེད་མཁན་ཡུགས་པ་ཁོང་ང་མཚན་པོ་ཨ་ཟུག་སལ་འདུག་ཉེ་རང་ལེ། ཆོས་ཀྱི་རྒྱལ་མཚན། ཆོས་ཀྱི་རྒྱལ་མཚན་དཔལ་ལྡན་འཇིགས་མེད་གྲགས་པ། དཔལ་ལྡན་འཇིགས་མེད་གྲགས་པ། འཇིགས་མེད་པ་འཇིགས་པ་མེད་མཁན་སུ་ཡོང་ན་ཡོང་། ང་ཁྱེད་ནང་རི་ཀ་ཁྱེད་ནང་ཁྱེད་ཅག་ནང་ལན་བཏང་ཆ་ནང་སངས་རྒྱས་སི་བསྟན་པ་ཁྱེད་ནང་སྐྱོན་མེད་མཁན་ཡིན་ཟེར་མཁན་པོ་ཁྱེད་ཅག་སྟན་ནས་བཏང་ཆ་ལ་ང་ཏ་ཡར་ཡིན། ནམ་ཡོང་སུ་ཡོང་ན། དཔལ་ལྡན་འཇིགས་མེད་གྲགས་པ་ཁྱེད་ནང་ཁོང་མཚན་ལ་ཡུགས་སེ་ཨེ་ནི་བྱང་ངི་ལྟ་བའི་ཀ་ཁྱེད་ནང་ཁོང་དེ་ཀ་ཁྱེད་ནང་བྱང་ངི་ལྟ་བའི་པཎྜི་ཏ་ནཱ་རོ་པ་དཔལ་ལྡན་འཇིགས་མེད་གྲགས་པ་ཡུགས་སེ་དེ་ནི་ཁོང་དེ་ཕྱག་ལས་པའི་ཀ་བཞུགས་འདུག། འོ་ད་དེ་ཟ་ན་ཁྱེད་ནང་དེ་ནས་ཁོང་ཞག་ཅིག་ཨེ་ནས་ཁོང་ཁྱེད་ནང་མ་ན་དེ་ནི་ཨ་པིག་སྐབས་མེད་སྟེར་གཞི་མེད་མཁན་ཅིག་མེད་ན་གན་ཆད་གོན་མཁན་ཡིན་ཙོགས་ཤིག་མ་ན་ཁ་ལག་མ་འཁྲུ་མཁན་ཅིག་མ་ན་མཐོང་སེ་ན་མ་ན་ཁ་ཐ་ཡིན་ན་ཟོ་མིག་ལྟ་ན་མ་ན་སྐྱུག་སྐྱུག་རིག་ཨ་པིག་ཟག་མེད་ཅིག་བཙོག་པའི་རྒད་མེད་ཡོང་སེ་དེ་ནི་ཁོང་དྲི་ཡ་མཛད་འདུག་ཡིན་ན་འོ་དེ་ས་བྱང་ལྟ་བའི་ཀ་བཞུགས་ས་ན། ཁྱེད་རང་སུ་ཡིན། ཟེར་པ། ང་དཔལ་ལྡན་འཇིགས་མེད་གྲགས་པ་ཡིན་ཟེར་པ། ཅི་ཅོ་འདི་ཀ་ཅི་ཕ་ཡོང་སེ་ནཱ་ལེནྡྲ་ཅི་ཕ་འདུག་སེ་འདི་ཀ་ཟེར་པ། ང་སངས་རྒྱས་སི་ཆོས་ལ་དོ་སྣང་ཅོ་ཡོང་སེ་ཟེར་པ། སངས་རྒྱས་སི་ཆོས་ཤེས་སེ་ད་ཟེར་ཡིན་ན་ཟེར་པ། ང་ཤེས་སེ་ཟེར་ཡིན་ན་ཟེར་པ་སང་ན་ཨ་པི་པད་བཞག་འདུག་མ་འོ་འདིར་རྒད་མོ་བཀོད་འདུག་ཐད་འདུག་མ་ད་ཁོང་གི་བི་ཨ་ཟུག་པོ་ཚོ་ཡིན། སངས་རྒྱས་སི་ཆོས་ཁྱེད་རང་ཤེས་ད་ཤེས་སེ་ཙོག་དེ་ཆོས་ཐམས་ཅད་ཀྱི་དོན་རྟོགས་ས་ཟེར་རེ་དྲིས་པ་ཅིག་ཆོས་ཐམས་ཅད་ཀྱི་དོན་རྟོགས་ཟེར་འདུག་ཉེ་རང་ཁོང་། དཔལ་ལྡན་འཇིགས་མེད་གྲགས་པ་ནཱ་རོ་པ། དེ་བོ་ཟེར་ཅི་ཨ་བི་ངུ་རུག་མ་ན་སྡིག་པ་རིང་། ཨ་བི་ངུས་བཏང་འདུག་མ་ན། དེ་ནི་ཨ་བི་རང་ཅི་ཕི་ཡ་ངུ་སེམས་ཟེར་རེ་ཁོང་དྲི་ཡ་མཛད་འདུག་པ། ཁྱེད་རང་ཁྱེད་ནང་མ་དྲག་པོ་འདུག་སངས་རྒྱས་སི་ཆོས་ལ་ཁྱེད་ནང་དད་པ་དམ་ཚིག་ནང་དེ་ཚང་མ་ཡོད་ཆ། སངས་རྒྱས་སི་ཆོས་ལ་དོ་སྣང་ཅོ་ཆ། ཁྱེད་རང་སངས་རྒྱས་སི་ཆོས་ལྷབ་པ་ཆོས་སི་ཕི་ཡ་འདིར་ནཱ་ལེནྡྲ་ཡོད་དེ་ཤར་ཕ་ལ་ང་དགའ་མོ་སྐྱེ་མོ། སངས་རྒྱས་སི་བཀའ་ནང་བསྟན་བཅོས་ཚང་མ་ཤེས་ས་ཟེར་ང་དྲིས་པ། ཁྱེད་རང་ང་ཤེས་སེ་ཟེར་པ་སང་ན་དེ་ལ་ང་དགའ་མོ་སྐྱེས་པ་ང་དགོས་དེན་མོ། དེར་བལྟས་ན་ང་ཁྱེད་རང་སངས་རྒྱས་སི་ཆོས་ཀྱི་དོན་ཐམས་ཅད་རྟོགས་ས་ཟེར་རེ་དྲིས་པ། ང་རྟོགས་ཟེར་པ། འོ་དོ་ཁྱེད་རང་རྫུན་བཏང་། དེ་ཕི་ང་ཕམ་པོ་སོང་མོ་ངུ་རུ་ཁྱེད་རང་དེ་ཨ་ཕི་རྒད་མོ་རེད། འོ་ཅིག་དེ་རིང་ང་མ་ཤེས་ས་ནོ་ཨ་ཟེར་པ་ཅིག་ཁྱེད་རང་ཚིག་ཚང་མ་ཤེས་སེ་ནོ། སངས་རྒྱས་སི་ཆོས་དོ་སྣང་ཅོས་སེ་ནོ། ཁྱེད་རང་ཤེས་སེ་ནོ། དེ་གི་སངས་རྒྱས་སི་ཆོས་སི་རྩ་བ་ནང་སྙིང་པོའི་དོན་དག་ཁྱེད་ན་དོན་མ་རྟོགས་ས་ནོ། དེ་མ་ཚེ་ཧན་ཆ་རུ་ནཱ་རོ་པ། དེ་ད་ང་སུའི་ཀ་ལྷབ་དགོས་ཤ་ནོ། ག་ཟུག་རྟོགས་ཤ་ནོ་དེ་བོ་ཟེར་པ་ཅིག་ཁྱེད་རང་དེ་བོ་ཀ་བདེན་པའི་སངས་རྒྱས་སི་ཆོས་སི་སྙིང་པོ་སངས་རྒྱས་སི་བསྟན་པའི་དོན་རྟོགས་ཟིན་བསམ་ན། གསང་སྔགས་རྡོ་རྗེ་ཐེག་པའི་དོན་རྟོགས་ཟིན་བསམ་ན། དེ་ནས་ཁྱེད་རང་ངའི་མིང་པོའི་ཀ་ཆོས་ཟུན་མ་སོང་། དེ་མེད་ན་ཁྱེད་རང་ག་རུའང་ཐོབ་ཆ་མེད་ཟེར་འདུག་འོ་དེ་ཨ་པི། ཉེ་རིང་ཨ་ཟུག་པོ་སུ་ནེ་རེ་མིང་པོ་ཟེར་པ། ངའི་མིང་པོ་ཁྱེད་ནང་ཏི་ལོ་པ་ཡིན་ཞུ། དེ་འོ་ཟེར་ནང་འོ་དེ་དེ་ཨ་བི་ཁྱེད་ནང་པད་ཡལ་ཆ་རུ་སྟོར་ཆ་རུ་ཉེ་རང་འོ་ཙོགས་སེ་ལུང་བསྟན་ཅིག་དེ་ནས་བླ་མ་ནཱ་རོ་པ་བྱང་ལྟ་བའི་ཀ་བཞུགས་སེ་ན་བཞུགས་མ་ཅིག་དེ་ཀ་ན་དེ་འོ་ན་དེ་ནས་ཁོང་ད་པད་དེ་ནས་ཨ་སི་ལས་གསང་སྔགས་རྡོ་རྗེ་ཐེག་པའི་ཕྱག་ལེན་ཉམས་ལེན་མཛད་ཆ་ལ། པད་སེམས་སི་ན་མ་ན་ཁོ་རང་ཅི་སྟོང་ཞིག་ཤར་འདུག་བ་ལེ། མ་ན་པད་རྗེ་སེ་ང་ཏང་མི་སྐོམ་ན་ཆུ་དགོས་མཁན་ཅིག་ཙོགས་ཤིག་ཡ་མི་ལྟོགས་ན་ཁྱེད་ན་ཟ་དགོས་མཁན་ཅིག་ཙོགས་ཤིག་དེ་ནས་མི་ན་ན་ཁྱེད་ན་སྨན་དགོས་མཁན་ཅིག་ཙོགས་ཤིག་པད་ཁོང་ཁྱེད་ན་འདོད་པ་དེ་ན་ཁྱེད་ན་བླ་མ་ཏི་ལོ་པ་ཞུ་བ་ཞིག་ཏི་ལོ་པའི་མཚན་འཚོལ་བ་ཙམ་ཡིན། དེ་ནས་བླ་མ་ཏི་ལོ་པ་བླ་མ་ཏི་ལོ་པ་བླ་མ་ཏི་ལོ་པ་ག་ཟུག་བ་མཇལ་ལེན་ག་ཟུག་བ་མཇལ་ལེན་ག་ན་བཞུགས་སེ་འགྲོ། ཡར་སོང་ཨ་རེ་ཨ་ཟུག་པོ་དེ་ཨ་བི་ལེ། ཨ་སི་ལི་ཁྱེད་ན་བཛྲ་ཡོ་གི་ནས་དེ་ནས་རྡོ་རྗེ་རྣལ་འབྱོར་མ་ཁྱེད་ན་འོ་དེ་ཨ་བི་ལ་དུས་སེ་སྐྱོད་དེ་དེ་ནས་ཁོང་ལུང་བསྟན་ན་སྐྱོད་དེ་ཡིན་ཁ་ནོ་ཞུ། དེ་ཀ་ན་དེ་ནས་བླ་མ་ནཱ་རོ་པ་ཐག་ཆད་དེ་ད་ང་ནཱ་ལེནྡྲ་ན་སོང་སྟེ་དེ་ནས་ང་བླ་མ་ཏི་ལོ་པ་བཙལ་དགོས་ཤ་ནོག། དེ་ནས་ང་ཁེ་ནང་ད་དེ་ཀ་ན་ཨ་སི་དེ་བདེན་པས། དེ་ནས་གསང་སྔགས་རྡོ་རྗེ་ཐེག་པའི་སྙིང་ཁུ། དེ་ནས་གསང་སྔགས་ཆོས་སི་ཁེ་ན་དོན་དག་ང་མ་ཤེས་ས་ཡིན་ཀྱག། དེ་བོ་བླ་མ་ཏི་ལོ་པའི་ཀ་མཇལ་ལེ། དེ་ཀ་ན་ཁེ་ན་ཁོང་ཀ་ན་བྱིན་གྱིས་བརླབས་སེ། མེ་ནི་ང་ཉན་ཆ་མེ་ནོག་ཐུགས་ལ་དགོངས་སྐམ་པོར་དགོངས་སེ། དེ་ནས་ཁོང་གི་ཁེ་ནང་ནཱ་ལེནྡྲའི་ན་ཙམ་ཅིག་ཁོང་ང་དེ་ནས་གན་ཕྱག་ལས་སྐལ་ཡོད། ཅང་ཡང་ལྟ་བའི་ཀ། དེ་ནས་དེ་ཁོང་གི་ཁེ་ནང་ཀ་བསྟན་བཅོས་དཔེ་ཆ་ཙམ་ཅིག་ཁོང་གི་ཁ་ཆུ་ནང་པ་བེང་གལ་ནང་ཀ་རུང་ས་ན་སྡུག་ཚེ་ཁྱོངས་སེ། ཁོང་གི་ལ་ཡོད་མཁན་དེ་དཔེ་ཆ་ཚང་མ། དེ་ནས་ཁེ་ནང་ཁོང་གི་ལ་ཡོད་མཁན་ནི་ཅ་ལག་ཚང་མ། དེ་ནས་ཁ་ཚིལ་ཡུལ་པ་ད་དེ་ཀ་ཀ་ལྟ་བའི་ཀ་ཁེ་ནང་ཅིལ་ཇིལ་ཟེར་ཆ་ཟེར་ཀྱ་ཐམ་སེ་བཞུགས་སེ་དེ་ན་ཅིག་ཅང་ལྟ་བའི་པཎྜི་ཏ་ཡིན་ཀ་ན་ཨ་ན་མི་རེ་ནང་འོ་ལ་ཆ་ཆ་ཤོ་ན་ཆིལ་ཆིལ་ཟེར་བཅུག་པ་གར་ཆེད་ཁྱེད་རང་མེད་ན་བསམ་ཆ། དེ་ནས་ལྷུང་བཟེད་ནང་ད་དེ་དགེ་སློང་ཨ་ཟུག་རིགས་ནང་དེ་གང་མ་ཁོང་ཁེ་ན་དགེ་སློང་ཡང་དག་པ་བཞུགས་འདུག། དེ་ནས་དགོངས་སྤྱོད་མཛད་ཆ་ཉི་མའི་ནང་དུས་11་ནང་མི་འདོད་ཆ། དེ་ནས་དེ་ཚང་མ་མཛད་ཐིག་འདུག་པ་ད་འདུལ་བ་ནང་བཞིན། དེ་ནས་དེ་ཚང་མ་ནཱ་ལེནྡྲ་ལྟ་ལ་ཟ་རེ་ནཱ་ལེནྡྲའི་ཁེ་ན་ཨེ་བོར་ཇུ་ན་ང་ཏང་མཁན་པོ་བ་ཁེ་ན་དེ་ནས་དགོངས་པ་ཞུ་བ་མཛད་འདུག། ང་ཁེ་ན་དགོངས་པ་ས་ང་ཆ་ལོ་ཤ་ར་མོ། དེ་ནས་ནཱ་ལེནྡྲའི་ནང་མཁས་པ་ནང་ད་སློབ་མ་ནང་ད་སློབ་ཕྲུག་ནང་དེ་སྐོ་ལར་ནང་དེ་ཚང་མ་པད་ཨུ་ཚུགས་ཞུ་རུག་མ་ན་ཉེ་རང་ཙོགས་སི་མཁས་པ་ཉེ་རང་ཙོགས་སི་ཁེ་ནང་ཉེ་རང་ཁེ་ནང་ང་ཞེ་ཁེ་ནང་སྐོའི་ལྐོག་སྟན་ཙོགས་ཟིན། དེ་ལོག་ན་ཙམ་ཅིག་རྩོད་པ་རྩི་བ་ཡོང་མཁན་ནང་དེ་ཚང་མ་ཉེ་རང་ཉེ་རི་ཀ་ཉེ་རང་ཁེ་ནང་ཁོང་ཕམ་བཅུག་མཁན་དེ་ཕམ་ཀ་ད་དེ་ཙ་ན་དེ་ཟུག་ཤི་ཡོང་ཐུབ་འདུག་བ་ལེ། ང་ཏང་ཅི་ཨ་ཟུག་ཤི་ཡ་རྩོད་པ་བཙུགས་སེ་མི་གཉིས་སི་ནང་ཁེ་ནང་ཌི་བེཊ་ཆ་ན་གང་པོ་ཕམ་ནང་དེ་ཕམ་མཁན་པའི་ཁེ་ནང་སློབ་མ་གྱུར་དགོས་ཤ་ཉེ་རང་ལེ། སྐྱོད་པ་མ་མང་པོ་ཡོང་འདུག། ད་ནང་བ་སྤི་ན་ནཱ་རོ་པའི་སློབ་མ་ཕམ་མུ་སྟེགས་པ་ནང་མུ་སྟེགས་གཅེར་བུ་པ་ནང་དེ་ཚང་མ་ཕམ་བཅུག་མཁན་ཚང་མ། དེ་ནས་ཁོང་གི་ཀ་ཡིད་ཆེས་སྐྱེ་ཁོང་ང་ཁེ་ན་དད་པ་སྐྱེ་སེ་ཁོང་གི་དེ་ནས་ཡོན་ཏན་ནང་དེ་ཚང་མ་ལ་རྗེས་སུ་ཡི་རང་སེ་ཁོང་གི་སློབ་མ་གྱུར་མཁན་མ་མང་པོ་ཡོང་འདུག་བ་ལེ། དེ་ཚང་མ་སོ་ལ་གསོལ་བ་བཏབ་པ་མཛད་འདུག། ཉེ་རང་མ་སྐྱོད་རྒྱུ་ཡོད་ཟེར་རེ། དེ་ནས་ཡིན་ནང་བླ་མ་ནཱ་རོ་པ་ད་ང་ཆ་ཆ་སི་དུས་ལ་ད་ང་མར་སོང་སེ་མ་ནི་རིག་ཆ་མི་འདུག། མཚན་ཉི་མ་མ་ན་ལངས་སེ་གེ་ལེ་ག་སུ་ཡིན་ན་བླ་མ་ཏི་ལོ་པ་ཁེ་ན་དྲང་ནས་མ་ན་ང་ཉན་ན་མི་འདུག། ང་ཆེད་རྒྱུ་སེ་དེ་ནས་དགོངས་པ་རྒྱུ་སེ་དེ་ནས་བླ་མ་ཏི་ལོ་པ་རྩ་ལ་སོང་། ད་ཤར་ཕྱོགས་ལ་སྐྱོད་ཟེར་འདུག་པ། ད་ཤར་ཕྱོགས་པོ་ག་ཟེར་འདུག་དེ་ཟེར་ན། མ་ན་དེ་ནས་མ་ན་ད་མང་པོ་མ་ན་རྩ་ལ་སྐྱོད་འདུག། བླ་མ་ཏི་ལོ་པ་ཟེར་ཁམས་ཡིན་ན་བཟུང་མ་ཚན་དྲག་ཡོང་འདུག། བླ་མ་ཏི་ལོ་པ་ཟེར་ན། ཡིན་ནང་བླ་མ་ཏི་ལོ་པ་ག་རུ་བཞུགས་སེ་སུ་བ་མཇལ་ཟེར་ཁམས་མ་ན་ཡོང་བ་མི་འདུག་དེ་ན། མ་ན་རྩ་ལས་བཞུགས་འདུག། ད་མ་ན་ཡུལ་མང་པོ་སླེབས་པ་ཚར་འདུག། ད་མ་ན་ཞབས་དྲུང་ལ་སྐྱོད་དེ་ནོ། ད་དོན་ཐང་ནང་འདི་ཟུག་ཡང་གྲ་སྒྲིག་མེད། ཞབས་ལམ་ནང་འདི་ཟུག་ཡང་གྲ་སྒྲིག་མེད། གངས་ཅན་ལ་སྒོ་སྟོང་བ་ཟེར་ར་ཐོག་ལ་དེ་ནས་རེས་ན་དོན་ཡིན་རེས་ན་ཆུ་རེ་དོན་ཡིན་ནི། ད་མ་ན་ཡུལ་མང་པོ་བ་མ་ན་རྩ་ལས་ཚར་ལོ་12་ས་ལ་ཚར་འདུག་ཡིན་ན། དེ་ཙ་ན་ཁེ་ན་ཁོང་ལོ་12་ལ་ཁེ་ན་དེ་ནས་ད་ཁོང་བླ་མ་ན་ཏི་ལོ་པ་བཙལ་ས་ན། དེ་ནས་ཁོང་ཨ་ཟུག་ཞུ་རུག་པ་ད་ང་ད་བར་ཆད་ཆེ་བ་12་ནང་ཆུང་བ་12། དེ་ནས་འོ་དེ་བླ་མ་ནཱ་རོ་པ་མཇལ་ལ་སང་སྔན་ལ་བར་ཆད་ཟེར་ནང་ད་ཁོང་གི་བླ་མ་ཁེ་ན་དགག་བྱ་བླ་མ་ནང་མི་མཇལ་ཅེས་སི་དགག་བྱ་ཁེ་ན་12་བྱུང་འདུག་བ་ལེ། ད་དེ་12་པོ་གང་མ་ཤ་དེ་འདུག་ན་ཡིད་དུའང་ཡོང་ཆ་མེད། ད་ང་ད་ངོ་བའི་རེ་ནང་རེ་རེ་ད་དཔེར་ན་ཁེ་ན་ང་ཁོང་དེ་ངོ་ཤེས་ཡ་ཕེབས་ཚེ་ན་མ་ལུང་པ་རྟོག་མེད་ཡིན་ན་སྐྱོད་པ། འོ་དེ་ལམ་རྟོག་མེད་ཡིན་ན་ཁེ་ན་ཨ་བི་མ་ན་རྒད་མོ་ཡོང་འདུག་ཉེ་རང་ལེ། དེ་ཨ་བི་རྒད་མོ་ལ་ཁེ་ན་པུ་ར་གཟུགས་པོ་གང་མ་ར་ཙེ་ཡོང་སེ་པད་མེད་ན་ཙེ་ན་ཡོང་སེ་ཡོད་པ་ས་ན། དེ་ནས་ཨ་བི་ལོང་ང་ཆ་བཅུག་ཟེར་ར་ཅིག། དེ་ནས་ཨ་བི་ཟེར་འདུག། ཡ་ཁེ་ན་ངའི་གདོང་ན་སོང་། ཡ་ཁེ་ན་སྟག་ན་འུ་རེ་སོང་། དེ་མེད་ན་ཁེ་ན་ང་ལངས་ས་ངན་ཆ་མི་དྲག་ཟེར་འདུག་ཡིན་ན། འོ་པ་ད་གདོང་ན་ནི་ཆ་ཆ་ཟེར་ན་འདུག་མི་འདུག། མེད་པ་ཁོང་གི་ཨ་བི་ཀ་ན་སྒོམ་སེ་ན་སྐྱོད་འདུག་ཡིན་ན། སྒོམ་སེ་ན་སྐྱོད་པ་ཅིག་ནམ་མཁའ་ན་ཨ་ཟུག་ཡོང་འདུག་ཡིན་ན་ལེ། གཟུགས་མེད་དེ་ད། ནཱ་རོ་པ་ཁྱེད་རང་ཁེ་ན་ཁྱེ་རི་ན་ཁེ་ན་དེ་ཟུག་ཕོ་སོ་འདུག། ཁྱེད་རང་མི་ཐམས་པའི་ངད་པའི་སྒོའི་ཀ་ན་སྒོམ་སེ་སོང་ཧ་ལ་ཁྱེད་རང་ནོ་ལེ། དེ་ཀ་ན་ཁོང་ང་ཁེ་ན་པད་རང་ཡིན་ན་ཁེ་ན་ང་ད་བཟོད་པ་མེད་མཁན་ནང་པེ་ཤེན་མེད་མཁན་ ང་ཁེ་ན་མ་བསམ་པ་མང་པོ་མ་བཏང་། ཨ་བི་ཡ་ཁེ་ན་མ་ཞུ་བ་མང་པོ་མ་ཕུལ་ལ་ནུར་ལོང་ཁོ་མ་ཟེར་ལ་ཨ་བི་ཡ་ཁེ་ན་འདི་ག་ནད་རྒྱ་རུག་བསམ་སེ་ཁེ་ན་ང་ཨ་བི་ཡ་ཁེ་ན་ལག་ཡང་མ་ཕུལ་བ་ཁེ་ན་སྒོམ་ཤ་སྤེ་བདེན་པའི་ངའི་ན་ཁེ་ན་མ་ཧྲན་ཏེ་ཁོ་ཡོད་དེ་ནོ་ཐུགས་ལ་ལོང་སེ། དེ་ན་ཙོགས་ད་ཡང་ཡང་སྣ་གཅིག་གཅིག་ག་ཁེ་ན་ཁྱི་མ་ཚང་མ་ལ་བུ་ཙིག་བཏབ་མཁན་ཅིག་ཐུག་འདུག། དེ་ཁྱི་ལའང་ཁེ་ན་ཡང་ཁོང་ནང་བརྟག་ཞིབ་མ་མཛད་ད་སྐྱོད་པ་དེ་ནི་ཁྱི་ན་བྱམས་ནང་སྙིང་རྗེ་མ་ན་མི་འདུག། ཁྱི་ན་ཁྱེད་རང་སི་རིབ་དེ་ན་ནེ་ཙོ་ངོ་ཙོགས་ད་ནཱ་ལེནྡྲ་ནང་ཁ་ཆུ་ནང་དེ་ཚང་མ་སོང་སེ་སངས་རྒྱས་སི་གསུང་ནང་དེ་ཚང་མ་ཁེ་ན་མདོར་ན་ཅོ་སེ་ཨིན་ནོག་པ། རང་གི་རྒྱུད་ལ་ཁེ་ན་བྱང་ཆུབ་ཀྱི་སེམས་ཟེར་མཁན་ནི་ས་བོན་ཁྱི་རི་ན་རྫ་སང་མི་འདུག། དེ་ཁྱི་ལ་ཁྱེད་རང་ཁེ་ན་འདུག་ཅོ་མོ་ལ་ཙོགས་ཨོ་ཙོགས་ལ་ཁེ་ན་ཁོང་ང་ཁེ་ན་ཨོབ་སྐུ་རེ་ཤན་ཟེར་ན་ད་ང་ཏང་ཁེ་ན་བར་ཆད་ཟེར་ན་དེ་ལྷ་མ་ཨོ་ཙོགས་12ཡོང་འདུག་ཉེ་རང་ལེ། ལོ་12སོགས་ཤིག་ཁོང་ཁོ་ནི་བཞུགས། དེ་ནས་མཇུག་མཇུག་པའི་ཀ་ཁེ་ན་དེ་ནས་ཁོ་ཡུལ་ཞིག་ལ་སླེབས་འདུག་པ། དེ་ཡུལ་བི་ན་དེ་ནས་མི་རེ་དྲི་རུག་ཉེ་རང་ལེ། དེ་གའི་བླ་མ་ཏི་ལོ་པ་ཁེ་ན་མཇལ་ཤེས་སུ་བ་བླ་མ་ཏི་ལོ་པ་ཟེར་མཁན་ཚོ་ར་རོང་ལ་པ་དེ། ད་འོ་དེ་ཀ་སྣ་གཉིས་འདུག་ཉེ་རང་ལེ། གོ་མ་རང་མཇལ་ཕྲད་མཛད་ཅེས་པོ་བླ་མ་ཏི་ལོ་པ་ནང་ཅིག་ཅིག་མང་ཁྱ་དག་སེ་ང་ཏང་ཨིན་ཊར་ནེཊ་ནང་དེ་ཚང་མའི་ནང་པོ་དེ་རྣམ་ཐར་མོ་ནང་འདུག། ཡང་དེ་མེད་ན་ཡང་ཕྱི་རྒྱལ་པ་དེ་ཟུག་མང་པོ་སང་འབྲི་ཡ་མཛད་མཁན་ནང་ཡང་བླ་མ་སྐྱེས་བུ་དམ་པ་འབྲི་ཡ་མཛད་མཁན་རིན་པོ་ཆེ་མང་པོ་འབྲི་ཡ་མཛད་མཁན་དེ་མང་ཚེ་ན་དེ་ནི་འོ་དེ་ཡུལ་པ་རེད། བླ་མ་ཏི་ལོ་པ་ནི་ཅི་ཤེས། ཨ་ཡི་དེ་གཙང་པོའི་ཐ་མ་ལ་ཁེ་ན་ཉ་ཟུམ་སྤེན་ནི་ཡོད། དེ་ནི་སྐྱོན་པེག་ཙོགས་ཤིག་འདུག། གཙང་ཁང་གི་ཙོགས་ཤིག། སྔགས་པེག་ཙོགས་ཤིག་འདུག། མཐོང་བཟོ་ནི་བླ་མ་ཏི་ལོ་པ་ནི་ཅི་ཟེར་མི་ཤེས་ཟེར་པ། དེ་ནས་ཁོང་ནཱ་རོ་པ་ཁེ་ན་ག་ན་འདུག་ཟེར་པ། དེ་གཙང་པོའི་ཐ་མ་འདུག་ཟེར་པ། དེ་ནས་གཙང་པོའི་ཐ་མ་ཁོང་སྐྱོད་ད་ཅིག། དེ་ནས་འོ་དེ་ཀ་པད་དེ་འདི་མ་ན་ད་བླ་མ་ཨ་ཟུག་ཡ་ཁོ་དེ་ཨ་ཟུག་ཚང་མའི་ན་འབྲི་ཡ་མཛད་དེ་མི་འདུག། ཡིན་ན་ང་ཡང་མཁན་པོ་རེ་ཨ་ཟུག་རེ་ཀ་ན་ང་སྔ་ལ་ཚོར་ངེ་ན་ཁོང་ཁེ་ན་ཨ་ཟུག་པོ་སྐུ་གཟུགས་སི་ཨ་ཟུག་པོ་ག་ཟུག་ཤི་ཡོད་ཀྱག་ཟེར་ན། པད་ཕྲ་མོ། རིང་མོ། གཟུགས་པོ་མ་རིང་མོ། དེ་ནས་དེ་ལག་པ་དང་དེ་ཚང་མ་ནག་པོ་བ་རིང་མོ། དེ་ཀ་དེ་ནས་དེ་ང་ཏང་མི་ཁྱོམ་པོ་ཡོད་ན་པ་རྩ་ལངས་སེ་ཡོང་ཆ་མེད་མ་རྩ་མང་པོ་ཕི་ལོག་ན་རྩ་མཐོང་མཁན་འདུག་ཤིག། དེ་ནས་ཞལ་གདོང་པོ་ཁེ་ན་རིང་མོ་དེ་ཡ་དོང་སྐྱུ་རིང་མོ་ཨ། སྣ་རིང་མོ་ཨ་ཟུ་བ་ཏའི་ཤང་པོ་ཁེ་ན་ཨི་ཟུ་བ་ཡོན་ཏེ་ཟུ་བ་ལོག་སེ་ཡོན་ཏེ་ཡོད་མཁན་ཅིག། དེ་ནས་སྤྱན་གཉིས་ས་ཁེ་ན་ཕྲ་མོ། དེ་ནས་མ་ན་སྐུ་མཐོང་སེ་ན་ཁེ་ན་མ་ན་ཁོང་མ་ན་བདེ་མོ་མེད་མཁན་ཡ་ང་ཏང་ཁེ་ན་ད་ཙ་པིག་མ་ན་ཨ་ཟུག་ཞིག་བཞུགས་སེ་ཀྱག་ཟེར། འོ་དེ་འོ་ཁེ་ན་དེ་ནས་ར་ཆ་ཅིག་ག་མ་ན་དེ་ནི་གཙང་ཁང་གཉིས་ཙོགས་ཤིག་ཨ་སི་ལ་དེ་ནས་རལ་པ་ཚང་མ་བཟང་བཟང་ང་ཏང་བཅིངས་སེ་སམ་ད་ལོད་ཀ་ཅིག་ཨ་ཟུག་ཞིག་མི། དེ་ནས་འོ་དེ་ན་གྲོག་པོའི་ནང་ཉ་ཟུམ་མི་ནི། ཉ་ཅབ་ཟུམ་སེ་ནང་། སོ་ནང་ཉའི་མགོ་ཐག་བཅད་དེ་མགོ་ལོ་ལོག་ཤིག་ཡ་འཕངས་སེ་ནང་། ཉ་ཁོ་རང་པོ་ཁེ་ན་པད་མའི་ཀ་འཕངས་ཀྱང་ཉ་ན་པད་མ་ཀ་དེ་ཀ་ཉ་སྐམ་ཤུགས་ཆ་སེ། དེ་ན་ཉ་མོ་ཉ་རེ་རེ་ཅབ་ཟུམ་སེ་ཁྱོངས་སེ། ཉའི་མགོ་སོ་ནང་བཅད་དེ་མགོ་སོ་སོ་ཅོས་སེ་རྡོ་ལོག་ཤིག་ཡ་འཕངས་ཆ། ཉ་ཁེ་ན་ཡར་པ་ཕྱོགས་ལ་འཕངས་ཆ་པད་མའི་ཀ་སྐམ་ཤུགས་པ་ལ། དེ་ནས་ཁེ་ན་ཉ་མོ་ཉ་མོ་ཨི་ཟུག་ཛ་རེ་ཀྱང་ཉེ་ན། ཟེར་པ་སང་ན་དེ་རེ་དེ་ཀ་སོང་ཟེར་ཁྱེད་རང་སུ་ཡིན་ཟེར་པ་ཅི་བཅོས་ཟེར་པ། ང་ཉ་པ་ཡིན་ཟེར་པ། ཉ་ཟུམ་མཁན། དེ་ནི་ཉ་ཟུམ་ཟེར་ན་ཁྱེད་རང་དེ་སྡིག་པ་བཅོས་ཟེར་ཅི་བ་ཟེར། ངའི་མགོ་ཁོ་རང་སོ་ནང་བཅད་དེ་འཕངས་ཆ། དེ་ཚང་མ་མཇུག་པོ་ཁྱེད་ན་དེ་ཀ་པ་ར་ར་པ་ར་ཡ་ཤུག་འདུག་པད་མའི་ཀ་འཕངས་འདུག་ཅི་བཅོས་ཟེར། དོ་ཉ་མོ་ཉ་མོ་ཟུག་ཅི་བར་པ་དོ་ཅི་བཅོས་ཟེར་ཟེར་པ། ང་ཨི་ཉ་ཚང་མ་ཁེ་ན་མཐོ་རིས་ཐར་པའི་ལམ་མ་རེ་རང་རེ་རེ་འདྲེན་བཅུག་ཟེར། ཨི་ཟུག་ཅོས་སོག་པོའི་ཅིག་ཅིག་ག་ཁེ་ན་མཐོ་རིས་ཐར་པའི་ལམ་མ་ཁེ་ན་ཉ་ཚང་མ་ཐམས་ཅད་མཐོ་རིས་ཐར་པའི་ལམ་མ་ལམ་བཅུག་ཟེར། དེ་ནས་ནཱ་རོ་པ་ཁེ་ན་བསྟན་པའི་ད་དུ་ཏན་ཏན་ཏི་ལོ་པ་ཡིན་ཐིག་འདུག་བསམ་སེ་ཁོང་མ་ལ་པད། དེ་ནས་ཀ་ཁོང་ཨི་དེ་ཁོང་གི་མཐོང་ཚུལ་ནང་དེ་ནས་ཞལ་ཏ་མོལ་ཚུལ་ནང་དེ་སྔགས་པའི་ཁེ་ན་པད་ཁོ་རང་ཨ་སེ་གི་ཁོང་ཨི། དེ་ཀ་ན་ཁེ་ན་ཧ་གོ་ཆ་རུག་ཡ་ཏན་ཏན་ཏི་ལོ་པ་ཡིན་ནོག། ཡིན་ན་ཉེ་རང་བླ་མ་ཏི་ལོ་པ་ཡིན་ཐིག་ཡིན་ནོག། ང་ཧ་གོ་ང་ཡིན་མོལ། ཁྱེད་རང་སུ་ཡིན་མོལ། ང་ཁེ་ན་ནཱ་རོ་པ་ཡིན། ནཱ་རོ་པ་ད་དེ་ཙ་ན་ཞུ་ཐིག་མི་འདུག་རང་བཞིན་ཡིན་མ་ན་མང་ཁྱ། འཇིགས་མེད་གྲགས་པ་ཡིན། ང་ནཱ་ལེནྡྲའི་གཙུག་ལག་ཁང་ན་ཡོང་སེ། དེ་ནི་ང་དེ་རུ་དེ་ཟུ་བ་ལུང་བསྟན་བྱུང་། དེ་ཕི་ཡ་ཁྱེད་རང་བླ་མ་ཁྱེད་རང་ཅ་ལ་ཡོང་སོང་། ང་རྗེས་སུ་བཟུང་། ང་བྱིན་རླབས་ནང་དངོས་གྲུབ་སལ། གསང་སྔགས་རྡོ་རྗེ་ཐེག་པའི་ཆོས་ཀྱི་སྙིང་པོ་སལ་ལ་མཛད་ཞུས་པ་སང་ན། འོ་ཁྱེད་རང་རྒྱལ་པོའི་ཕྲུ་གུ་ཙོགས་ཤིག་མེད་ན། ཁྱེད་དེ་སྤེ་ར་བོ་ཐ་ས་ཐོ་སེ་ནང་ཕོ་སོ་ཅན་ནང་མ་ན་སྤེ་ར་རོམ་པོ། ཁྱེད་རི་སྤེ་ར་བཏང་སོ་ལི་ན་ཁྱེད་རང་དགེ་སློང་ཡ་སང་རྒྱལ་པོའི་ཕྲུ་གུ་ཙོགས་ཤིག་མ་ཚོར་རེ་ན་ང་མོལ་འདུག་ཡིན་ན་བླ་མ་ཏི་ལོ་པ། དེ་མོལ་ལེ་ནང་ཆོས་སལ་ཡིན་མི་སལ་མ་ན་མ་མོལ་ལ། བཀག་བཞེངས་སེ་ནང་སྐྱོད་འདུག། སྐྱོད་པ་ཅིག་རྟིང་མ་ཡུག་སེ་ནཱ་རོ་པའང་སྐྱོད་འདུག་པ། པད་ཁོང་ད་ཁོ་རྐང་མགྱོགས་སྒྲུབ་སེ་ནང་ཅིག་ནང་ཏུ་མ་ན་མགྱོགས་པོ་ཕེབས་ས་ད་འདུག་པ། ནཱ་རོ་པ་མེ་ནས་མ་ན་བང་བཏང་སེ་ད། དེ་རེ་ཁྱེད་ནང་མ་ན་བང་ཅིག་ན་པ་ཚོགས་སེ་ན་པ་སྟོར་འདུག་བླ་མ་ཉེ་རང་། དེ་རེ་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 ཁྱེད་པ། དེ་ནས་མ་ན་ཁོང་སྟིང་ན་མ་ན་རིག་ཏོབ་ཏོབ་ཅིག་བྲག་ཅིག་ཏོབ་ཏོབ་ཅིག་ཆེན་མོའི་འོག་ན་ཆལ་འདུག། དེ་ཀ་སླེབས་སེ་ཡོང་འདུག་ཡིན་ན། པ་སྟིང་ན་ནཱ་རོ་པའང་བང་ཁྱེར་རེ་དེ་ཀ་སླེབས་པ་ཅིག་ཅི་ཡ་ཡོང་སེ་ང་རང་མཉམ་པོ་ཁྱི་འབྲང་ས་ཙོགས་ལ་འབྲང་སེ་རྒྱབ་ན་ཅི་ཐོབ་བུག་བསམ་མེད་ན། ང་ཁྱེད་ན་གསང་སྔགས་རྡོ་རྗེ་ཐེག་པའི་ལམ་ན་བཅུག་པ་མཛད། ང་རྗེས་སུ་བཟུང་བ་མཛད་ཞུ། ཁྱེད་རང་སློབ་མ་བཅུག་སེ་འདུག་པ། ཁྱེད་རང་གསང་སྔགས་རྡོ་རྗེ་ཐེག་པ་ཡང་བླ་མའི་ཡོད་ད་བསམ་མེད་ན། ཡང་ཅ་མེན་ཁྱེད་རང་རྩ་སང་སང་ལ་བླ་མ་ཁྱེད་ནང་མིན་ན་ཁོ་རང་མ་ན་ཕྱུགས་མེད་དེ། མ་ན་རྣམ་རྟོག་མེད་མཁན་ནི་དད་པ་ནང་མོས་གུས་ཡོད་མཁན་ནི་མི་ག་མེད་ནི་གསང་སྔགས་རྡོ་རྗེ་ཐེག་པའི་ཆོས་ཐོབ་པ་མ་ནོག་བླ་མའི་ཀ་ན། ཁྱེད་རང་ཁྱེད་ནང་ལོ་10ཉན་ཆ་མེན། ང་ཉན་ཆ་རག་ཅི་མོ་ལེན་མ་ན་ནཱ་ལེནྡྲ་ན་ཡོང་སེ་ལོ་12ཉེ་རང་རྩ་ལེན་དོ་སང་དེ་གཞུང་ང་ཁོང་ཁྱེད་ན་ཁོང་ལོ་ན་ཁོང་རང་རང་ཡིན་སྲོག་ས་ཆ་སི་ཡང་ཐུགས་བསམ་ཚ་འདུག་དེ་ཨ་རུ་དེ་ལོ་12པའི་ན་དུས་གཅིག་གཅིག་ཨ། ད་ང་ཁྱེད་ན་ལོ་འདི་ཚེ་འདི་ཚང་མ་འགྲུལ་མ་ན་ད་མ་ན་ང་ཆད་མ་ན་ད་ཅང་མེད་མཁན་སོང་། ཚེ་འདི་ཀ་ཁྱེད་ན་བླ་མ་ཏི་ལོ་པ་ནང་མཇལ་ཆ་སི་སྐལ་བ་མ་ཐོབ་པ་ཡིན་ཐིག་འདུག། ཚེ་འདི་སྤངས་སེ་ཚེ་རྟིང་མ་ཁྱེད་ན་བླ་མ་ནང་མཇལ་བའི་ཀུན་ལམ་ནང་མཉམ་པོ་མ་ཤི་ན་རྒྱལ་ཆ་ར་ང་བསམ་སྟེ་དེ་ཙམ་འུ་ཐུག་གྱུར་འདུག། བླ་མ་ཏི་ལོ་པ་རྩ་ནས་རྩ་རིང་། ཡང་དེ་ཙ་ན་ཡང་མཁའ་འགྲོ་མའི་ལམ་ན་ཡང་ལུང་བསྟན་ཅིག་བྱུང་འདུག། ཁྱེད་རང་བླ་མ་ནང་མཇལ་ཡིན། ཁྱེད་རང་ལྕགས་ར་ཟམ་པ་གོ་ཡ་ས་མུ་ཇ། གསང་བ་འདུས་པའི་ཁྱེད་ན་སྔགས་བདུན་པ་ཁྱེད་ན་ས་ཁྲི་གསུམ་མིན་ན་ཁྲི་སྟོང་ཞིག་ཁྱེད་ན་བཏོན་ན། དེ་ནས་ཁྱེད་རང་ཁྱེད་ན་བླ་མ་ནང་མཇལ་ཡིན་ཟེར་མཁན་ནི་ཡང་འོ་དེ་ཁོང་རང་རང་སྲོག་ས་ལིན་ཐུགས་ལ་དགོངས་ས་ན། དེ་ནས་བདེ་མཆོག་གི་ལྕགས་ར་ཟམ་པ་རེ་ཡིན་འོ་ན་གོ་ཡ་ས་མུ་ཇ་མིན་ནོ། བདེ་མཆོག་གི་ཡི་གེ་བདུན་པ་འབུམ་ཕྲག་གསུམ་ཁྱེད་རང་བཏོན་ན། དེ་ནས་ཁྱེད་རང་བླ་མ་ནང་མཇལ་ཆ་སི་སྐལ་བ་ཡོན་མོ་རེ། དེ་ནས་མ་འོངས་ལུ་འདི་གཟུགས་མེད་དེ་ད་ཡོང་ནམ་གཟུགས་མེད་མཁན་ནི་སྐད་ནམ་མཁའ་ན་ལུང་བསྟན་མཁའ་འགྲོ་མེ། དེ་ནས་དེའོ་ཁྱེད་ན་ཁོང་ཡིན་ལྕགས་ར་ཟམ་པ་རེ་བདེ་མཆོག་འཁོར་ལོ་སྡོམ་པའི་སྨོན་ལམ་བདུན་པ་སལ་འདུག། འོ་དེ་སྟིང་ན་དེ་ནས་འོ་དེ་ཀ་མཇལ་འདུག་ད། ད་ང་དེ་ཟུག་གི་དཀའ་ངལ་ཁུར་རེ་མཇལ་ལེན། བླ་མ་དམ་ཚིག་དང་མོས་གུས་མེད་ན་ང་དེ་ཚང་མ་ག་ཟུག་ཅོ་ཅང་ཕྱག་འཚལ། ང་རྗེས་སུ་བཟུང་ནུས་པ་ཅིག། འོ་ཁྲིག་ལགས་ཡིན་ན་ཁྱེད་རང་ད་ངའི་ཀ་ན་གསང་སྔགས་རྡོ་རྗེ་ཐེག་པའི་ཆོས་ཨ་སི་ལ་གོ་ཤན་ན་ཁྱེད་རང་ངའི་སློབ་མ་ཅོན་བསམ་སེ་འདུག་འདོད་པ་བླ་མ་དད་པ་ནང་མོས་གུས་ཀ་ཅོན་ན་དེ་ནས་ངའི་མིང་ཁུར་རེ་ན་འོ་དེ་བྲག་གི་ཟུར་ན་ལྕེབ་གཏོང་ད་ཁྱེད་རང་དང་པོ་ད་མོ། བཀག་བཞེངས་པ་ཅིག་ལིབ་ལྕེབ་བཏང་མ་ན་མ་ན་དགྲ་ཡི་སྒོ་ན། ཨ་ངོ་སོ་ན་ཁོ་རེ་ཏི་ལོ་པ་ཕེབས་ཕེབས་ལ་ཡོག་ག་སླེབས་ཙང་པད་ཅོ་ཀ་ལིང་ས་ཡོག་པ་ལ་པད་ཅར་བྲག་གི་རྩ་ལ་སླེབས་སེ་མ་ན་དོན་མེད་གྱུར་རེ་ཡོང་འདུག་ཡིན་ན་རེ་ནཱ་རོ་པ། དེ་ནས་ཅི་སོགས་རུས་པ་ཅིག་ད་ངས་རུས་པ་རེ་རེ་ནང་རེ་རེ་མ་ན་རྩ་རེ་རེ་ནང་རེ་རེ་རུས་པ་རེ་རེ་ནང་རེ་རེ་ཆགས་སེ་མ་ན་སོང་མིང་གྲགས་ང་མ་ན། དེ་ནས་ཁྱེད་རང་ཟུར་མོ་ཡོང་བས་ན་མོ་ལེ་ཡིན་ཐིག་འདུག་པ། ད་ཁྱོད་ནའམ་མོ་འདུག་པ། ན་མ་ལབ་ཁྱེད་རང་ནད་པ་གྱུར་ཧ་ལ་ད་ཁྱེད་རང་ཟུར་མོ་རག་ཨ་མོ་འདུག་པ། ན་མ་ཚར་རོའམ་ཟེར་འདུག་ཡིན་ན་ནི་ང་ནི་ཡིན་ན་ནད་པ་གྱུར་ཆ་ནང་དེ་སྤེ་ར་ད་ང་མ་ན་རོ་ཙོགས་གྱུར་རག་མོ་འདུག་པ། འོ་དེ་ཀ་ན་ན་རོ་ཐོག་སེམས་ཟེར་འདུག་ན་ཁྱོད་ནའམ་ཞུས་པ་ང་ན་མ་ཚར་རོ། ཡིན་མོ་ལེ་ཡང་འོ་དེ་དེ་ང་ད་པོ་དེ་རྣམ་ཐར་གྱི་ཅིག་ཅིག་ན་འོ་དོ་ཙོ་བླ་མ་ནཱ་རོ་པ་ཞུ་ཁན་ནི་མཚན་ཐོགས་ཤག་པོ་ཁྱེད་ན། འོ་དེ་བྲག་པི་ཀ་ན་སྐྱེ་བ་ཟ་དེ་ན་ཁྱོད་ནའམ་ཁྱེད་རང་ཟུར་མོ་རག་ག་ནད་པ་གྱུར་ར་ཁྱེད་རང་མོ་དྲིས་པ། ན་མ་ཚར་ང་རོ་ཙོགས་གྱུར་རག་ནད་པ་ན་རོ། འོ་དོ་ཐོགས་སེན་བླ་མའི་མཚན་ལ་ཞུ། དེ་ཀ་ན་དེ་ནས་ཨ་ཟུག་གོ་བླ་མ་ཏི་ལོ་པ་ཁེ་ན་དེ་ནས་ཁོང་ཡིན། དབུ་ན་དང་སྐང་ཅིག་ཞབས་ཚག་པ་ཕྱག་ན་ཨ་ཟུག་མཛད་ད་ཅིག་བྱིན་གྱིས་བརླབས་ས་མཛད་དེ་དེ་ཁོང་ཁྲིག་ཁོ་རང་སྐྱོད་འདུག་ཡང་མ་ན། དེ་སྐྱོད་དེ་སྟིང་ན་ཡང་མ་ན་པད་སྟོར་འདུག་ཉེ་རང་དེ་ཀ་ན་ནཱ་རོ་ཏི་ལོ་པ་ནི། ཏི་ལོ་པ་མ་ན། ཡ་ཁོ་མལ་མལ་སོང་སེ་རུས་པ་སང་དེ་ས་ཧྲང་སེ་ཞང་སེ་ཉུག་ཉུག་ག་ས་ཙ་ན་སྐྱོད་དེ་ཡོང་བ་མི་འདུག་ཏི་ལོ་པ། ཅིག་ཅིག་དེ་ཡོད་འདུག་བླ་མ་ཏི་ལོ་པ་ནང་ཁེ་ན་ནཱ་རོ་པ་མཇལ་ཆ་སི་ཨ་ཟུག་པོ། ཡང་ཅིག་ཅིག་ཨི་ཨ་ཟུག་ཚང་མའི་ནང་ང་མ་ན་མ་མཐོང་ང་སྔན་ལ་ཡང་མཁན་པོ་རེ་དགེ་བཤེས་རེ་དེ་ཟུག་རེ་ག་ན་ང་བླ་མ་ནཱ་རོ་པའི་སྐོར་ལ་ཉན་ཙ་ན་ཚོར་ཉེ་རང་ལེ། དེ་ཁོང་ག་རུ་མཇལ་ཀ་རོགས་ཞུས་ན་ཡང་ཅིག་ཅིག་ཡོད་འདུག་ད་གང་པོ་ཡིན་ན། དེ་ནས་འོ་ཟུག་ཨ་པད་མཉམ་དུ་འུ་ཐུག་སེ་ད་ཁོང་ཕེབས་ས་སང་ན། དེ་ནས་ཁོང་ཁེ་ན་ཨ་ཟུག་ཤི་ཡ་ཆབ་འདུག་ཨ་ལེ། དག་ས་ང་ད་དུར་ཁྲོད་ཅི་ཡ་ཤམ་ཤན་ག་ད་ཅ་མེ་ན་ང་ད་ཡིན་དུ་སུན་ན་སྤུར་ཧྲག་སེ་ག་སླེབས་པ། འོ་དེ་ཤམ་ཤན་ག་ཅི་ན་དེ་ནས་ས་དུས་ཙོགས་ཤིག་པད་ད་རེས་ང་ཞུ་མཁན་ཙོགས་ལ་གཟུགས་པོ་ཕྲ་མོ་ཞེ་ངན་ལ་ཉེ་ནས་རིག་མེད་ཀྱོང་ཀྱོང་ཅིག་མིག་མེད་ན་དེ་ཚང་མ་རྩ་ལངས་སེ་མཁན་ཅིག་ཕྲ་མོ་ཤིང་སྐུ་ཟེར་ཅ་མེ་ན་ང་ད། དེ་ནས་གདོང་སྐྱོ་རིག་མེད། དེ་ནས་སྣ་ཨ་སི་ལ་རིང་མོ་ཨ་ཁེ་ན་ཟུ་བ་ལོག་སེ་ཡོད་དེ་ལ་ཟུ་བ་ཏ་རིག་ཡོན་ཏེ་ཡོད་མཁན་ཅིག་ནང་། དེ་ནས་དེ་ཚང་མ་གཟུགས་པོ་གང་མ་ལ་སྤུ་ཡོད་མཁན་ཅིག་ནང་། དེ་ནས་གདོང་རིང་མེད་པ། མིག་ཕྲ་མོ་ཡོད་མཁན་ཅིག་མིག་མ་ཚང་མ་བཟང་བཟང་ཡོད་མཁན་ཅིག་དེ་ནས་མགོ་ཚང་མ་རལ་པ་པུ་ར་ཟུ་བ་བཅིངས་སེ་ཡོད་མཁན་ཅིག་འོ་ཙོགས་སེ་ས་དུས་ཙོགས་ཤིག་དེ་ནས་འོ་དེ་ཤམ་ཤན་གར་ཟེར་ནོག་ད་ང་ད་དུར་ཁྲོད་ལ་རུམ་ཁང་ཡི་ཁྲོད་ཀ་ཐལ་བའི་ཁྲོད་པ་དེ་ན་ཁེ་ན་སྒོམ་རྒྱབ་སེ་བཞུགས་སེ་ཀྱག་ཉེ་རང་མིག་སྒོམ་རྒྱབ་སེ་ཡོད་པ་སང་ན། དེ་ནས་བླ་མ་ནཱ་རོ་པ་ཁོང་མཐོང་བ་ཡ་ད་འདུག་ཁེ་ན་ཐག་ཆོད་དེ་སྔགས་པ་ཡིན་ནོག་གསང་རྡོ་རྗེ་ཐེག་པའི་ཉམས་ལེན་མཛད་མཁན་ཅིག་ཡིན་ན་ཡ། དེ་ནས་ང་ད་ཁེ་ན་ཡོད་ཁེ་ན་ཅི་ཆ་མུ་སྟེགས་པའི་ས་དུས་ཡིན་ན་ཅི་ན་ཁོ་སྔགས་པ་ཡིན་ཐིག་འདུག་ཁོ་ཁེ་ན་བླ་མ་ཏི་ལོ་པའི་སྐོར་ལ་རྒྱུས་ཡོད་འགྲོ་བསམ་སེ་དྲིན་བསམ་སེ། དེ་ཀ་སྲུང་སེ་བཞུགས་འདུག་ད་ཁོའི་ཨ་དུ་སྒོམ་པོ་འགྲོ་ལུགས་བསམ་སེ། ཡིན་ནའང་འདུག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 ་མ་ན་ཉི་མ་ད་ལང་ཞིག་འདུག་སེ་ཡང་སྒོམ་མ་ན་མ་ན་མ་འགྲོ་ལ་པར་དེ་ན་ཟུ་བ་འདུག་པ། ཁོང་གི་ནང་འོ་ན་བླ་མ་ནང་མཇལ་ཆ་སི་འདོད་པ་ནང་རིངས་པ་ཡོད་མཁན་ཟུ་བ་སེ། དེ་ནི་ཁོང་ང་ཁེ་ན་སྒུལ་བཏང་སེ་ཟུ་བ། དྲིན་དྲི་ཆ་ལ་ད་མ་ན་ཁོང་ང་ཁེ་ན་ཐུགས་ངལ་ཀྱག་མ་ན་སྲུང་སེ་འདུག་སེ་ཡིན་ན་ནི། ད་མ་ན་རྩ་བའི་དྲིར་གོ་ཤ་རག་བམ་སེ་དེ་ནས་ཨི་ཟུག་ཨི་ཟུག་བ་སྒུལ་བཏང་པ་སང་ན་མིག་པོ་ཅབ་ཕེས་པ། མིག་པོ་ཕྲ་མོ་ཁེ་ན་ཨ་དམར་པོ་ཀྱག་བཞུར་བ་རེ་ཟུག་དམར་པོ། ཨ་ད་དེ་འདི་གཏོང་རེ་ཡ་དེ། པ་ཅི་གཏོང་རེ་ཆུ་ད་དེ་མིག་གི་ནང་བཞིལ་དམར་པོ་བཏང་མཁན་ནི་ཟུག་རེ་ཡང་ཆོར་པ་ལ་འཇིགས་ཤ་ཙོགས་མ། འོ་དེ་ན་ཙོགས་ལ་པ། དེ་མིག་ཕྲ་མོ་ཅབ་ཕེ་སེ་ནང་པ་བཞིལ་དང་དམར་པོ་བཏང་མཁན་ཙོགས་པ་མིག་དམར་པོ་པ་ཁྲོ་རུ་གྱེན་ན་རེ་ཐུགས་ཁྲོ་སྐྱོད། ཁྱེད་རང་ངའི་སྒོམ་མ་ཁེ་ན་བར་ཆད་བཏང་ས་རེད་པ། དྲི་བ་བཏང་བཏང་རོ་ཐལ་དེ་ཀ་ན་སྤ་ར་སྟེབ་གང་གོ་ན་ཨིལ་ཅོ་སེ་ཡོག་བཏང་པ་པ་ནཱ་རོ་པའི་མིག་པོ་ཁེ་ན་ཐལ་བའི་ནང་ཙག་ཙག་སྐྱོད། ཡ་མིག་པོ་ཕི་རེ་མ་མ་ཅུ་ལ་ལྟ་ལྟ་གར་སོང་གར་མ་སོང་། དེ་ཀ་ན་པ་སོང་སེ་མེད་ཀྱག་ཟེར་འདུག་ཨ་ནི། ཅིག་ཅིག་སྣ་ཅིག་འོ་དོ་ཟེར་གོ་མ་མཇལ་ཆ། ད་ཅི་ནང་མེད་ནང་བླ་མ་ཏི་ལོ་པ་ནང་དེ་ནས་ཁོང་མཇལ། དེ་ནས་དེའི་སྟིང་མ་རུང་སྤི་ན་དེ་ནས་དེ་ཀ་ན་ཁོང་ཁེ་ན་ད་དེ་ན་འཁོར་ཅིག་ན་ནི་ཡོད་དེ་ནོག་ག་རེ་ཡིན་ནང་བསམ་སྟེ་དེ་ནས་རྩ་ལེན་རྩ་ལེན་སོ་ནག་ཚོགས་ནག་ཚོགས་ལ་སྐྱོད་པ། དེ་ནས་དེ་ན་ཏི་ལོ་པ་དེ་ནས་བཞུགས་སྒར་ནང་ཁོང་དེ་ནས་ཡང་ཞབས་གྲྭ་ནང་སློབ་མ་མ་མང་པོ་ད་བ་འདེ་ཚོགས་གསུང་རྒྱུན་ཚོགས་དེ་ཟུག་མང་པོ་མཇལ་ཀྱག། དེ་ནས་དེ་སྔོན་ལ་ཁེ་ན་དྲིས་ཀྱག་ཞུ་བླ་མ་ནཱ་རོ་པ། བླ་མ་ན་ཏི་ལོ་པ་ཁེ་ན་ཤེས་སུ་བ་མཇལ་ཤེས་སུ་བ་ག་ན་བཞུགས་ས་ནོག་ཟེར་པ། བ་བུང་། དག་ས་ཁྱེད་རང་ས་སང་ལས་ཡོང་མཁན་པོ་ཏི་ལོ་པ་མེན་ནས་སུ་ནོག་དོ་ཏི་ལོ་པ་བཞུགས་ས་ནོག་ཟེར་པ། ཨ་སི་ལི་ཏི་ལོ་པ་འོ་དོ་བཞུགས་སེ་ཡིན་ཀྱག་ཟེར། ད་དེ་བཤད་ཚུལ་པོ་སྣ་གཉིས་འདུག་ཞུ་ཆ་ཟིན་དོན་དག་པོ། དེ་ནས་ཅི་ན་མེད་ན་དེ་ཀ་མཇལ་ལས་དེ་ནས་དེའི་སྟིང་མ་རུང་སི་ཧེ་ས་པ། དེ་ནས་ཁོང་ཁེ་ན་ཏི་ལོ་པ་ནང་མཇལ་ལ་སྐྱོད་དེ་དེ་ནས་ང་རྗེས་སུ་བཟུང་ཟེར་པ་སང་ན་ཨེ་ནས་ཁྱེད་རང་ངན་ཆ་མེན་འདི་ཚང་མ་ཁེ་ན་གསང་སྔགས་རྡོ་རྗེ་ཐེག་པའི་ཆོས་ཁེ་ན་ལ་ལྷ་མིག་མེད་ནོག་དེ་ཟུག་བ་ཆོས་བཏང་ཉན་ཆ་ཞིག་ང་ཁྱེད་རང་ཚོ་ད་ང་རང་སང་ལ་སློབ་མ་མང་པོ་ང་ཁེ་ན་ན་སོའང་མ་རྒན་རྒན་ལ་སླེབས་སེ་ང་ཁྱུ་ཆ་སང་མེད། ང་སྟོབས་སང་མི་འདྲ། ང་ཤུགས་སང་མི་འདྲ། ང་རྒོ་ཤ་སང་མི་འདྲ་སློབ་མ། དེ་ན་ཁེ་ན་ཁྱེད་རང་ཚོ་དེ་སློབ་མ་ད་རུང་མེད་ན་ཁེ་ན་དྲི་བའི་ཙག་ཙག་མེད་ན། ཁྱེད་རང་ངན་ཆ་མེད་ད་དུས་འགོར་རེ་ནོག། ཁྱེད་རང་ང་ཅང་ ལྷོ་མེད་ཚུལ་ལ་ཁེ་ན་བཟུང་བ་ཉོན་ཆ་མེད་མོལ་ལེ་ཐབས་ཆ་ལ་མཛད་འདུག་ཉེ་རང་། ང་ཁེ་ན་མ་ན་ཅི་བ་སང་རྗེས་སུ་བཟུང་ཟེར་ཨུ་ཚུགས་ཞུས་པ་ཅིག་པད་ང་ཚ་འདུག་ཉེ་རང་ལོག་ཤ་ཡོང་། སྐྱོད་པ་སང་ན་དེ་ནས་ཨིན་ནང་དེ་ནས་ནཱ་རོ་པ་ཁེ་ན་ཕངས་སེ་མ་ན་སྐྱོད་མ་སྐྱོད་ད། དེ་ནས་ཁོང་དེ་ནས་འོ་དེ་བཞུགས་སེ་བཞུགས་སེ་ཏི་ལོ་པ་ན་མཉམ་པོ་བཞུགས་སེ་བཞུགས་སེ་ཞབས་ཕྱི་ཞུས་ནི་ད་ཁོང་ཁེ་ན་བླ་མ་ཏི་ལོ་པ་ཁྱེད་རང་ཅི་ཡ་འདུག་ཟེར་འདུག་པ། ང་ཁེ་ན་དགོངས་པ་མ་བཏང་ང་འདུག་ཅ་སེ་ཁྱེད་རང་སུ་འདུག་ཟེར་རག་འདུག་འདིར། ཁྱེད་རང་སུའི་ཅི་བཟོ་སེ་འདུག་ཟེར་བསམ་མེད་ར། མ་ཧྲན་ཏེ་མ་ན་ཨ་ཟུག་མཛད་འདུག་མེ་ནེ་མེ་ནེ་པད་མ་ན་ནག་ནག་མེ་ནེ་མ་ན་ཧྲན་ཏེ་ནག་ནག་མཛད་ཅ་མ། དེ་ནས་ཁྱེད་རང་དོ་ནང་འདུག་ད་ཆོས་རྫུན་མ་པིལ་ཀུལ་ཡོང་མི་ཡང་ཁྱེད་རང་། ཨིན་ན་ཁྱེད་ན་ང་ཞག་དང་ང་གོན་ཆ་སི་པ་བུ་རེ་རེ་ཅོ་དགོས་ཟེར་མོལ་འདུག་ཨ། པ་བུ་ཁྱེད་རང་དེ་ཤིང་དེ་སྐར་བཏང་ཆ་སི་པ་བུ་ནམ་ཚུགས་འདུག་པ་རེ་ས་ན་ཁ་རག་ཟེར་འདུག་པ་ད་ང་ད་སེ་ཨ་ཟུག་ཨིན་ན། དེ་ནས་ཞག་དང་ཤིང་ངི་པ་བུ་ཁྱེད་ན་ཞོག་ག་ད་རེ་ཞོག་ག་ད་རེ་ཨི་ཚང་མ་མ་ཀ་བུ་དེ་མ་ན་ཨ་ཟུག་ཆ་རུ་ཞག་དང་པ་བུ་རེ་རེ་ད་རེ་ཕུལ་འདུག་ཉེ་རང་། ཨེ་ཟུག་ནག་ནག་མཛད་འདུག་མེ་ནེ་མེ་ནེ་མིག་ཨིན་ན་མ་ན་པ་རང་ཁོ་རང་དྲི་མ་ཚོགས་སུ་མཛད་འདུག་ནམ་མཇལ་ན་ཁ་གི་ཅས་ཚིག་སལ་ཅས། དེ་ནས་མ་ན་ཚིག་རྩུབ་མོལ་ཅས། དེ་ནས་ཡང་སློབ་མ་ཚང་མ་ལ་ཆོས་སལ་ལེན་ན། དེ་ནས་དེ་ནཱ་རོ་པའང་སོང་སེ་རྒྱབ་པ་འདུག་ན་དེ་ནས་པད་ཅང་ད་ཟུག་ཙ་དེ། པད་ཁྱོད་རང་ཀྱོང་ཀྱོང་ལངས་ས་ཙ་དེ་ཁྱེད་རང་སུ་འདུག་ཟེར་ན་དེ་ཀ་སུ་དྲིས་སེ་འདུག་པིན། ཁྱེད་རང་ངའི་སློབ་མ་ཐེ་ད་ཁྱེད་རང་ངའི་སློབ་མའི་འཕྲོ་བཅུག་སེ་ཨིན་མིན་མ་ན། བཙོང་བཏགས་ས་འདི་ཀ་ན། ཤིང་ཁྱོང་བ་སོང་ཕ་ལན་ཁྱོང་བ་སོང་། ཨེ་ཚོགས་སེ་ན་ཤིང་སོགས་ཟུག་མོལ་ལ་ད། དེ་ནས་ཤིང་ཁྱོང་སེ་ཕུལ་ན་དོ་བ་སང་ཁྱེད་ན་སྤེ་ར་ཆུང་ཆུང་མ་འགྲིག་ག་རེ་ཀ། དེ་ནས་ཟུ་བ་པད་ཕུགས་མེད་ཀ་ཤིང་སྐམ་པ་ཟུ་བ་བཅག་སེ་དགྲ་ཟེ་ཁྱེད་ན། འདི་ཡ་ཟུག་ནཱ་རོ་པའི་ཕྱག་པོ་ཟུམ་སེ་པད་སེན་མོ་ཚང་མེད་ན་དགྲ་ཟེ་སོགས་བཀྱག་སེ་འདུག་ཨེ་ཟུག། དེའོ་ཡི་རྣམ་ཐར་ནང་དེ་ཚང་མེད་ན་མི་འདུག་ཡང་ཨིན་ན་ཟུ་བ་ཚོར་ང་། སོང་པ་ང་གཉིས་ཀ་ཟུམ་བཏང་སེ་ཡོད་སེ་ད་དེ་ཅི་ན་ཨིན་ནང་དེ་རྣམ་ཐར་ངོ་ནི་ནང་ཁྱེད་ནང་དེ་ནས་ཁོང་ཁྱེད་ནང་པད་ནཱ་རོ་པ་ད་རེས་དེ་ང་སང་ལ་བཞུགས་མཁན་ཚོགས་ལ་དེ་དགྲ་ཡི་སྒོ་ན་ཕང་ཚོགས་ལ་དེ་ནས་བར་ཆད་ཅི་བ་ཁྱེད་ནང་12། དེ་ནས་བདེན་པའི་མ་ན་སྣ་ཚོགས་སུ་དེ་ནས་མེ་ཕུང་ཡིན་ན་ཁྱེད་ན་ང་ཨ་སི་ལ་ལྟ་ལྟོ་ན་ལྕེབ་མོལ་ལ་ཚོགས། ཡ་དེ་ན་ཚོགས་ལ་ཁྱེད་ན་པེ་ཐང་ཡིན་ན་ཁྱེད་ན་རེས་མོལ་ལ་ཚོགས། ད་ལྟོ་ཚོགས་མ་ན་ལོ་12་ཁྱེད་ན་བླ་མ་ཏི་ལོ་པ་ན་མཉམ་པོ་ཁོང་བཞུགས་འདུག་ཆོས་སལ་མི་འདུག་ཆོས་ཐམས་ཅད་ཁྱེད་ན་ཨ་སི་དེ་ཁྱེད་ན་ཟླ་ཆོས་སལ། འོ་ཙོགས་སི་དེ་ཁོང་ཨ་དེ་ན་ལྕེབ་ཟེར་མཁན་རེ་རེ་ནང་རེ་རེ། འོ་དེ་མེ་ཕུང་ཡིན་ན་ལྕེབ་མོལ་མཁན་ནང་ད་དེ་རེ་ཁག་རེ་ཡ་ཁྱེད་ན་མ་ན་རྐུན་མ་རྐུ་སེ་ཁྱོང་མོལ་འདུག་ཡ་ན་ད་པ་ཨ་བོ་པ་ན་དགེ་སློང་སྡོམ་པ་ཡོད་དེ་ནི་དགེ་སློང་ཡང་དག་པ་བཞུགས་འདུག་དེ་རེ་རྐུའང་དགོས་འདུག་བླ་མའི་ཕི་ཡ་ཏོ་ཙོགས་ལ་མི་འདྲ་མི་འདྲ་དེ་དོན་དག་པོ་ལོ་12་ཟིན་ན་ཁྱེད་ན་བར་ཆད་ཡོད་ནང་ད་དུ་ད་རེ། ཆུང་བའི་རིགས་18 12་པོ་ཁྱེད་ནང་བླ་མ་མཇལ་ལ་སང་སང་ལ། 12་ཁྱེད་ན་དོ་ཙོགས་སི་པད་ཀ་བ་ཅ་ཅན་མ་ན་ནག་ཅན། དེ་ནས་ཁྱེད་ན་12་ཁྱེད་ན་བླ་མ་མཇལ་ལེ་སྟིང་ན་ཁོང་སལ་འདུག་བ་ལེ། ང་དང་ཏི་ལོ་པས། ཨིན་ནང་ཁྱེད་ན་ཏེ་ཅི་མཛད་ནང་། དེ་ནས་བླ་མའི་ཀ་ཁྱེད་ན་ང་དང་དད་པ་ནང་མོས་གུས་ཁྱེད་ན་ཁོ་རང་མ་ན་རལ་ཙེ་ཡང་ཁྱེད་ན་བླ་མ་ནཱ་རོ་པ་ཡ་ལ་མི་འདུག་བ། དེ་ཁྱེད་ན་རྩ་བའི་བླ་མ། ཨ་སི་དེ་ཨིན་སངས་རྒྱས་དངོས། ག་ཀ་ན་ཁྱེད་ན་ང་གསང་སྔགས་རྡོ་རྗེ་ཐེག་པའི་སྙིང་པོ་ཐོབ་སེ། སེམས་ཀྱི་རང་བཞིན་རང་ང་ཁྱེད་ན་ངོ་འཕྲོད་བཅུག་མཁན་ནི་བླ་མ་ཁྱེད་ན་འདི་ན་ཡིན། ང་ཁྱེད་ན་མ་མུ་ད་ར་ཕྱག་རྒྱ་ཆེན་མོ་ནང་འཕྲད་བཅུག་ན་ན་ཏི་ལོ་པ་བཞུགས་སེ་ནོ། འདི་མེན་ནི་སུའང་མེད་ཐུགས་ལ་ལོག་སེ། ཅི་ནག་སྟན་ནང་མེན་ནི་མེན། འདི་ཀ་དད་པ་ཡོད་ཆ་ནང་། བླ་མའི་ཀ་ཁྱེད་ན་ཐུགས་སྤྲོ་སྐྱོད་ཆ་ནང་། དེ་ལ་ཁྱེད་ན་ཨ་ཟུག་མཛད་ཆ་སི་མེན་ནི་མེན་ནི་སྤྲེ་བ་ཡོང་བ་མི་འདུག་མེན་ནི་མེན་ནི་བིལ་ཀུལ་མེན་ནི། ལོ་12། དོ་ཙོགས་སི་དཀའ་བ་སྤྱད་ལ་མཛད་འདུག་བ་རེད། དེ་ནས་དེའི་སྟིང་ན། ཨེ་ནས། ད་འདི་དག་ས་ང་ད་ཨིན་ཊར་ནེཊ་ནང་དེ་ཚང་མའི་དེ་རྣམ་ཐར་ནང་དེ་ཚང་མའི་ནང་། དེ་ནས་མཇུག་པའི་ཀ་ཁྱེད་ན་ཁོང་ཨ་སི་ལི་གདམས་ངག་ཁྱེད་ན་ད་ཐེག་པ་ཆེན་པོའི་མ་ཧཱ་མུ་དྲ་གདམས་ངག་པོ། ཕྱག་རྒྱ་ཆེན་པོའི་གདམས་ངག་ད་ཆ་པོ་མཇུག་པའི་ཀ་ཁྱེད་ན་ལྟ་ཚུལ་པོ་ནང་། ཡང་ང་དེ་སྔ་ལ་ཚོར་མཁན་ནི་དེ་ཡིན་ཁྱེད་ན་ད་བི་གཉིས་ཀ་ཙོགས་འདུག་ཙོགས་པོ་ཁྱེད་ན་ག་ཟུག་བར་ལྟ་ལ་ཟ་སྐྱག་ཟེར་དུས་པོ་ག་ཟུག་ཡོད་ཀྱག་ཅི་དུས་ཤི་ཀ་ག་ཟུག་ཤི་ལྟ་ལ་ཟ་སྐྱག་ཟེར་མཁན་པོ། སྣ་གཉིས་འདུག་ཀྱང་། ང་ཁེ་ན་ང་སྔ་ལ་ཚོར་མཁན་རྒྱ་ནག་ཟོ་ཚོར་མཁན་ཡ་ལུ་ཡིན་ན་དེ་མ་དཔེ་ཆ་འོ་ནི་མི་འདུག་པ། ད་ག་འོ་ཡང་དེ་འོ་ཤི་ན་གཟིགས་སེ་མེ་ནི་མོལ་ཆ་ལོ། འོ་དེ་མཁན་པོ་མ་ན་མཁན་པོ་ཁ་ཅིག་ག་ན་ང་གཞན་ལ་ཚོར་བ། དེ་ནས་ད་འོ་དེ་ཡ་ཟུག་གོ་ཏི་ལོ་པ་ཁེ་ན་ཡིན་ན་ཟོ་བཞུགས་ས་ན་ང་ད་ཁ་ཏི་ཡ་ཟེར་ཆ་མེད་ན་ཁ་དེ་ཤིང་ངི་ཆར་པ་ཟོ་བ་དེ་རྩོ་ཐག་ནང་ལྷ་ཁང་ནི་ཡ་ཟུག་ཞིག་ག་ཁོང་བཞུགས་འདུག་ཅང་མེད་བ་ཚོགས་སེ་ན་ཉེ་རང་ནི། འོ་དེ་ག་ཁ་རི་ཀ་བཞུགས་སེ་ན་ད་མ་ཞག་ཞིག་ས་ཏོ་བ་ཡ་མ་ན་དགེ་ཕྲུག་ཚང་མ་མ་ན་ཧིན་ཏན་ཏན་ཚང་མ་སྐྱོད་འདུག་ཅི་འདུག་ཟེར་པ་ཅིག་ད་བླ་མ་མ་ན་སྐུ་ན་སྐྱོད་དེ་ཁེ་ན་སྐུ་དགོངས་པ་རྫོགས་ཤ་སེ་ཁེ་ན་དུས་ལ་སླེབས་སེ་ཚང་མ་བོས་འདུག་ཟེར་པ་ཅིག་ཨེ་ནི་ད་མ་ན་ཨེ་ནི་ནཱ་རོ་པ་ཁེ་ན་པད་ཐུགས་སྐྱོ་རུག་ཡ་ད། ཨོ་ཧོ། ད་མ་ན་བདེན་པས། ངའི་རྩ་བའི་བླ་མ་ཁེ་ན་སྐུ་གཤེགས་ན་ང་ལོ་12སོང་། ང་མ་ན་གདམས་ངག་ཨ་སི་ལི་གདམས་ངག་པོ་ཁེ་ན་ས་ལ་མ་མཛད། ཨ་སི་ལི་ཁེ་ན་ཁྱེད་རང་ངའི་སློབ་མ་ཡིན་མོལ་ལེ་ཁེ་ན་རྗེས་སུ་བཟུང་བ་མ་མཛད་ད། བླ་མ་གཤེགས་ཤ་སི་དུས་ལ་སླེབས་སེ་ན་ཅིག་ང་ཨ་སི་ལ་བླ་མའི་སྐལ་བ་མེད་ན་ཡིན་ན་ཨེ་བསམ་སྟེ་འོ་དེ་སྐྱབས་ཚོར་ར་ཅིག་དེ་ནས་ཁོང་ཁེ་ན་མ་ཐུགས་ཕམ་པོ་སྐྱོད་འདུག་ཨ། ཞོ་དེ་ནས་ཁོང་འབངས་ཁེས་པ་ཨེ་ནས་འོ་དེ་ཁ་ཅིག་ག་ཟུ་བ་གཟིམས་སེ་བཞུགས་སེ། དེ་ནས་བ་ཀི་ད་སློབ་མ་ནང་དེ་ཚང་མ་ཁེ་ནང་དེ་མདུན་ལ་ཚང་མ་བཞུགས་སེ། དེ་ནས་ཁོང་མོལ་ལ་མཛད་འདུག་ད་ཁྱེད་ཅག་ཚང་མ་ང་ཙམ་ཅིག་དེ་ནས་བླ་མ་རྡོ་རྗེ་འཆང་སངས་རྒྱས་ཤཱཀྱ་ཐུབ་པའི་ངོ་དང་དེ་ནས་ངའི་རྩ་བའི་བླ་མ་ཐམས་ཅད་ན་བྱིན་རླབས་སི་སྙིང་ཁུ་ཐོབ་མཁན་གསང་སྔགས་རྡོ་རྗེ་ཐེག་པ་ཟབ་མོའི་ཆོས་ཐམས་ཅད་ཁྱེད་ཅག་རང་ཚང་མ་ཁེ་ན་མ་ལུས་པ་བཏང་སོ། ཁྱེད་ཅག་ཚང་མ་ཨི་ཏུ་ར་ག་དེ་ཀ་ཐོས་པ་བཅོས་ད་བསམ་པ་བཏང་ང་ད་སྒོམ་པ་བཅོས་ད་དེ་ཀ་ན་ཕན་ཐོགས་ནོན་ནེ་ད་ཨི་གསང་སྔགས་རྡོ་རྗེ་ཐེག་པའི་ཆོས་པོ་ཁེ་ན་ཚེ་གཅིག་ལུས་གཅིག་ག་སངས་རྒྱས་ཤ་སི་ནུས་པ་ཡོད་མཁན་ནི་དམ་པའི་ཆོས་ཚང་མ་ཁྱེད་ཅག་ལ་བཏང་སོ། ད་ང་ཤི་ཆ་ལ་དུས་སླེབས་སེ་དགའ་སེ་ད་ང་ཉན་ཆ་མི་འདུག་ཐུབ་ཆ་མི་འདུག་ང་ཆ་ཆ་ཟིན། ད་ངའི་སྟིང་ན་ཁེ་ན་ཨི་གསང་སྔགས་ཀྱི་རྡོ་རྗེ་ཐེག་པའི་བརྒྱུད་པ་ཁེ་ན་རྒྱན་ལ་ཁྱེར་མཁན་ཅིག་རྗེས་འཇུག་ཅིག་དགོས་ས་ནོག་ཁྱེད་ཅག་ཚང་མའི་ནང་ངའི་རྗེས་འཇུག་སུ་བྱོན། སུ་ཐུབ་ཆ་རག་མོལ་ལེ་དྲི་བ་མཛད་ཀྱང་ཞུ། ད་ཏི་ལོ་པ་ཁེ་ན་ཁྱེད་རང་དེ་ཟུག་ཅིག་བཅོས་ན་རེ་བཅོས་འདུག་ན་ཏེ་ང་ལ་ཞིག་ཁྱེད་རང་ལ་ཞིག་ཀྱང་ཁྱེད་རང་བཅོས་ན་རེ་ན་བཅོས་ཟེར་ན་ང་ད་ཨིང་ལིཤ་ཡིན་ན་ཁེ་ན་hard task master དེ་ཟུག་པ་ལ་hard task master པད་མི་ཐེག་ཅེས་སི་ཁེ་ན་ཕྱག་ལས་སལ་མཁན། པད་དཀགས་པོ་ལ་སལ་མཁན་དེ་མ་འགྲུབ་ན་ཁེ་ན་ཐུགས་ཁྲོ་ཞིང་ཆ་ན་པད་ཟུག་ཡོད་པ་སང་ན་དེ་སློབ་མ་ཡོད་མཁན་པོ་གང་མེད་ན་ང་ཐུབ་ཆ་རག་ང་ཧ་གོ་སེ་རག་ཉིན་རེ་རྗེས་འཇུག་བཅོན། གསང་སྔགས་རྡོ་རྗེ་ཐེག་པའི་ཁེ་ན་བཀའ་བརྒྱུད་དི་བསྟན་པ་ཁེ་ན་ང་ཉིན་རེ་རྒྱབ་རྗེས་སུ་ཉིན་རེ་ཀ་ན་ཐོབ་མཁན་ཚང་མ་ཁེ་ན་ང་ཁེ་ན་བཀའ་བརྒྱུད་དི་བསྟན་པ་སྤེལ་ཡིན། ང་ཁྱེད་རེ་རྗེས་འཇུག་བཅོ་ཐུབ་ཆ་རག་ཟེར་མཁན་ཅིག་སུའང་ཧམ་པ་མ་འོང་ཤག་ཟེར་འདུག་བ་རེ། དེ་ན་ཅི་མོལ་བཏང་ཆ་འཇིགས་སེ། ལན་ཐོག་གསུམ་དྲི་ཡ་མཛད་དེ་ཁེ་ན་ར་སུའང་མེད་ལ་དེ་ཚེ་ཡིན་ན་ངའི་རྗེས་འཇུག་བཅོན་ཟེར་མཁན་ངའི་ཀ་ན་དེ་འོ་ལ་ཁེ་ན་བཀའ་བརྒྱུད་དི་བསྟན་པ་ཁེ་ན་རྒྱན་ལ་ཁྱེར་མཁན་མེད་ལ་མོ་རེ། ལན་ཐོག་གསུམ་དྲིས་པ་སུའང་མ་འོངས་པ་སང་ན་དེ་རྒྱབ་ཅི་ཡ་ཡིབ་སེ་ཡོད་ཀྱག་ཉེ་རང་ནཱ་རོ་པ་ཁེ་ན་ཁོང་ཟུག་མཛད་དེ་ན་བླ་མ་ཁེ་ན་ཉེ་རི་ཁེ་ན་སློབ་མ་ས་སང་སྐྱེས་པ་ས་སང་ཉེ་མོ། ཨ་སེ་རི་སློབ་མ་ཁེ་ན་ང་ཡིན། ང་ཁེ་ན་ཉེ་རི་ཁེ་ན་བསྟན་པ་ཁེ་ན་བཀའ་བརྒྱུད་དི་བསྟན་པ་ཁེ་ན་རྒྱན་ལ་ཁེ་ན་ཉེ་རི་རྗེས་འཇུག་ང་ཡིན། དེ་ནཱ་རོ་པ་ཟེར་པ་ཚང་མ་ཧ། ཁྱེད་རང་ཡིན་ན་ངའི་སློབ་མ་ག་དེ་ཚེ་ཡང་མོལ་ཁག་ལོ་ཉེ་རང་། པ་ཅང་བཞེངས་སེ་འཇིགས་སིན་འཇིགས་སིན་སྐྱོད་དེ་དེ་ཆར་པའི་མདུན་པ་ལ་སོང་སེ་སྒོ་སྒོ་སེ་བཞུགས་པ་ཅིག་ཡ་ཁྱེད་རང་ངའི་ཨ་ཟུག་སུ་དེ་གསང་སྔགས་རྡོ་རྗེ་ཐེག་པའི་ཕྱག་རྒྱ་ཆེན་པོའི་དེ་ཨ་ཟུག་ཚང་མ་གཅིག་གཉིས་པ་ཁེ་ན་དེ་ནས་ཆོས་དྲུག་དེ་ནས་རྒྱུད་སྡེ་བཞི། དེ་ཚང་མ་ཁྱེད་རང་ཏང་ཀ་མོ་གང་མ་ཨི་ཏུ་ར་ཁྱེད་རང་ངའི་རྗེས་འཇུག་ཅོས་སེ་ཁེ་ན་བཀའ་བརྒྱུད་དི་ཁེ་ན་བསྟན་པ་ཁེ་ན་སྐྱང་ཡན་ཆ་ར་ངའི་ཚབ་ཅོས་སེ་མོལ་པ་སང་ན། འོ་དེ་ག་དེ་ནས་ཅི་ཟེར་ན་མ་མང་པོ་ཁེ་ན་དབང་ལུང་ནང་ཁྲིད་ནང་དེ་ཚང་མ་དེ་ནས་དེ་ལོ་12པའི་ནང་མ་ན་ཞལ་ས་ལེ། ཁོང་སླེབས་མ་འོ་ད་ཐེ་ཚོམ་ཤོད་ཀྱག་ཟེར་བ་རེད་ད། དུ་ཏན་ཏན་ཅིག་ཡོད་མེད་པའི། བཅུག་ཅ་ལེ་བཞུགས་པ་དང་ལ་ཏོག་གསུམ་ཀ་ཡང་ཅ་ལ་ཁྱེད་རང་མོལ་པ། ཡོད་ད་ཁྱེད་རང་དེ་ཚང་མ་མོལ་པ། བཅུག་ཅ་ལེ་བཞུགས་པ། ཡོད་ད་ཁྱེད་རང་དེ་ཚང་མ་མོལ་པ། བཅུག་ཅ་ལེ་བཞུགས་པ། ཡོད་ད་ཁྱེད་རང་དེ་ཚང་མ་མོལ་བཀའ་བློ་ངེ་རང་ནི། ས་བིག་བཅུག་ཅ་ལེ་བཞུགས་པ། ཁྱེད་རང་ང་ཁྱེད་ན་ལོ་ད་80་ཡིན་ན་1000་ཞིག་ཡིན་ཐི་ར། དེ་ཚེ་ཆ་ཀ་ནས་མི་རྒད་པོ་རྒྱུག་པའི་ཀ་ཁྱེད་ན་ངས་ཡོད་དོ་མེད་དོ་རྗེས་འཇུག་ཡིན། ང་ཡིན། ངའི་སློབ་མ་ཡིན་ཟེར་སྟིང་ན། བླ་མས་ང་ཅང་མ་ལབ་ཟེར་ཁྱེད་རང་ང་ངའི་རུས་པའི་ཀ་ཁྱེད་ན་གཏམ་ངན་བཏང་ཆ་ན། ད་ག་ཚང་མ་དེ་ང་བཏང་ཀ་ནི་དེ་ཆོས་ཚང་མ་ཁྱེད་ན་དེ་སྔགས་ན་གདམས་ངག་ན་དེ་ཚང་མ་ཁྱེད་རང་བརྗེད་ད་མོལ་ཀྱག་ངེ་རང་ནི། བཅུག་ཅ་ལེ་བཅུག་པ། དེ་ཀ་ན་ཡི་ཟུག་ཁོ་ད་དེ་ནང་ཞབས་ལྷམ་པོ་དེ་འོ་དེ་ཤིང་ཡིན་དེ་ཁ་རག་ཡོད་ཟེར་པ། དེ་འོ་གནམ་ཟེར་ན་ཏེ་མེ་བར་ཤ་ཞིག་དགོས་ན་སར་ཀྱག་ལོ་མ་ན་ཟུ་ཡི་ན་རོ་པེ་ངེ་རང་ནི། ཅིག་སར་པ་ཅིག་པད་ཁོ་རང་མེ་ན་མེ་ན་མེ་ན་ཙམ་ཅིག་བླ་མ་ཏི་ལོ་པེ་ན་ཁྱེད་ན་མཁྱེན་རྒྱ་ནང་དེ་ནས་རི་ཡ་ལའི་ཟེ་ཤན་ཞུ་ཆ་མེ་ན་ང་ད་རྟོགས་པ་ནང་། དེ་ནས་དེ་ཚང་མ་ཡོད། འོ་དེ་ཚང་མ་ཁོ་རང་རང་བཞིན་ནི་པད་ཁོ་རང་ཉི་མ་ཤར་ར་ཙོགས་ད་པ་ན་མུན་དིག་ཡིན་ན་ཁྱེད་ན་འོད་གསལ་ར་ཙོགས་ད་པད་སང་ཁོ་རང་མ་ན་མ་ན་མ་ན་བླ་མ་ནཱ་རོ་པའི་ན་ཆ་ར་ད་ཀྱང་ཙམ་ཅིག་བླ་མ་ཏི་ལོ་པའི་ན་ཡོད་ཀ་ནི་ནུས་པ། དེ་ནས་རྟོགས་པ། ཡོན་ཏན། ད་མ་ན་མ་ན་ཁོ་རང་སིདྡྷི། དེ་གང་མ་ཁྱེད་ན། ནཱ་རོ་པའི་ན་པད། ཤར་ཀྱག་ཡིན་ན་པད། གོ་མ་ད་མུན་ཀྱག་ལོ་མ་ན། དེ་ཟུག་ཧྲན་ཏེ་ས་ཀྱག་ལོ་པའི་ན། ཤིང་ཡོད་དེ་ཨ་ཟུག་པོ་དང་། མུན་སང་ས་ན་མཉམ་པོ་དེ་ནས་དེ་རྟོགས་པ་ཐམས་ཅད་ཆ་རེ་ཁོ་རང་ཉི་མ་ཤར་ར་ཙོགས། དེ་ནས་ཁྱེད་རང་བླ་མ་ཏི་ལོ་པ། ཁྱེད་རང་སངས་རྒྱས་ངོ་བླ་མ་རྡོ་རྗེ་འཆང་ངོ་ཟིན་ཆ་མཇལ་ལེ། དེ་རྟོགས་པ་ཚང་མ་ཁྱེད་ནི། ད་ཉན་ཆ་ར་ཁྱེད་རང་པ་ད་ང་ཉན་ཆ་ར་བླ་མ་ཁྱེད་ཡིན་པ། འོ་དེ་འོ་ཁྱེད་རང་ད་ཁྱེད་རང་སྐལ་ལྡན་ནི་བུ། སྣོད་བཟང་པོ། དེ་ནས་ཁྱེད་རང་ཨ་སི་ལི་ཁྱེད་རང་ངའི་རྗེས་འཇུག་གདུལ་བྱ། གསང་སྔགས་རྡོ་རྗེ་ཐེག་པའི། དེ་ནས་ཆོས་ཟབ་མོ་ཁྱེད་རང་ཁྱེད་རང་སྣོད་ཡིན་མཁན་པོ་བ་སེ། དེ་ནས་ཁྱེད་རང་ཙམ་ཅིག་ཁྱེད་རང་ནགས་བསྟན་ན། དེ་ནགས་བསྟན་ན་ཁྱེད་རང་བླ་མ་ལ་ཁྱེད་རང་དད་པ་ནང་མོས་གུས་ལ་ཁྱེད་རང་རང་ཉག་ཙམ་ཡང་ཁྱེད་རང་ཁྱད་པར་མ་ཡོང་མཁན། དེ་སྐལ་ལྡན་ནི་བུ་བློ་སྟོབས་ཅན། དེ་ནས་ད་བློ་ཤུགས་ཅན། ཁྱེད་རང་ཁྱད་དུ་འཕགས་པ་ཡིན། ཡོ་ཁྱེད་རང་ཁྱེ་རི་ཕི་ཡ་ཁྱེད་རང་ང་ད་འཇུག་པའི་ཀ་ཁྱེད་རང་ཁྱེད་རང་ཡིན་ནམ་ཞུ་ནང་ད་ཅ་ག་ཞུ་ནང་ཁྱེ་རི་ཕི་ཡ་བོར་ཡོད་པའི་ནས་མོ། ང་དེ་བྲག་མཐོན་པོའི་སྒོ་ན་ལྕེབ་བཅུག་ཀ་ནང་མེ་ན་ལྕེབ་བཅུག་ཀ་ནང་པེ་མེ་ན་རེ་བཅུག་ཀ་ནང་ཤིང་གི་དགྲ་ཟས་ནང་དེ་ཚང་མ་བཏང་ཚར། དེ་འུན་ཚུགས་ཙ་ན་ཙམ་ཅིག་ཁྱེ་རི་དེ་གཟུགས་གཞི་ཡ་ཁྱེད་ནང་སྡུག་བསྔལ་ནང་ཚེ་ཨ་ཟུག་ཡོང་བ་དེ། དོ་བ་སང་མ་ཁྱེད་ནང་ངའི་ནང་ཁུག་ན་ཁྱེ་རི་བླ་མ་ཡིན་མཁན་བ་སེ། ངའི་ཁྱེད་ནང་སྙིང་ངུས་པིན་མོལ་ཀྱག། ཙམ་ཅིག་ཁྱེད་རང་ཨ་དུ་སྡུག་བསྔལ་བྱུང་སོ་དེ་ན་ཚེ་ང་ཁྱེད་ནང་ངུས་སེ་ཡོད་འགྲོ། ང་སྡུག་བསྔལ་མ་ཡོང་སོ་དུ་བཏང་ཙ་ན། ཡིན་ནང་ཁྱེ་རི་ན་འདོད་ཆགས་ཞེ་སྡང་གཏི་མུག་ང་རྒྱལ་ཕྲག་དོག། དེ་ནས་ཉོན་མོངས་པ་སྣ་ཚོགས་སི་ཁྱེད་ནང་ལུས་ཀྱི་སྒྲིབ་པ་རྣམ་པ་སྣ་ཚོགས་ཡོད་པ་སང་ན། དེ་སྒྲིབ་པ་ཚང་མ་དག་ཅེས། དེ་ལ་ཁྱེད་ནང་ངེས་འབྱུང་སྐྱེ་ཅེས་ནང་། དེ་ཕི་ཡ་ཁྱེད་ནང་ཁྱེ་རི་སྒྲིབ་པ་ཚང་མ་དག་བཅུག་སེ། སྣོད་པོ་ཁྱེད་ནང་སྔ་ལ་བཙོག་པོ་སོང་སེ་ཡོད་མཁན། ལག་མོ་མེད་མཁན་པོ་སྣོད་པོ་འཁྲུ་སེ་ལག་མོ་བཅོས་སེ་མིན། དེ་ན་གསང་སྔགས་རྡོ་རྗེ་ཐེག་པའི་བདུད་རྩི་ཆ་མ་བཏང་ཉན་ན་མ་བཏང་ན་རུལ་ལན། འོ་ཁྱེད་རང་སྣོད་ལག་མོ་བཅོ་ཅེས་སི་ཕི་ཡ་ང་བཅོས་པིན། མ་ཚད་པའི་ཁྱེད་རང་སྐལ་ལྡན་ནི་ངའི་བུ་ཡིན། སྲས་ཡིན། ཁྱེད་རང་ཁྱེད་ན་ནཱ་ལེནྡྲ་ཡུ་ནི་ཝར་སི་ཊི་ཡ་ཁྱེད་ན་དེ་བླ་མ་ཏི་ལོ་པ་ན་མཉམ་པོ་ཤ་ཅང་ངི་ལྟ་བའི་ཀ་ཁྱེད་ན་མཇལ་དགོས་ཤ་རག། གསང་སྔགས་རྡོ་རྗེ་ཐེག་པ་དགོས་ཤ་རག་ལེ་རེད། འདི་ན་ཁྱེད་ན་ང་ཏང་དེ་ཙི་ཀི་ནི་ཡོང་བཅུག་མཁན་པོ་ཁོ་རང་ང་ཡིན། དེ་ནས་དེ་ཨ་བི་རྒན་མོ་ཁྱེད་ན་ལུང་བསྟན་མཁན་པོ་ཁྱེད་ན་རྡོ་རྗེ་རྣལ་འབྱོར་མ། ཁོང་ཁྱེད་ན་ང་ཁྱེད་ན་ཁྱེད་རང་ཁྱེད་ན་ཨི་ཏུ་སྐུ་ལ་ལ་ལུང་བསྟན་ན་ཁྱེད་ན་ཕུ་ཚ་ནི། ཁྱེད་རང་ངའི་སྐལ་ལྡན་ནི་བུ་ཡིན། ཁྱེད་རང་ཁྱེད་ན་ཐག་ཆོད་དེ། དེ་ནས་བཀའ་བརྒྱུད་དེ་ཁྱེད་ན་བསྟན་པ་ཁྱེད་ན་དར་ཞིང་རྒྱས་པ་དང་ནོ། ཁྱེད་རང་བཀའ་བརྒྱུད་དེ་ལར་བརྒྱུད་དེ་ན་ཁྱེད་ན་བླ་མ་ཁྱད་དུ་འཕགས་པ། རྒྱ་གར་རི་གྲུབ་ཐོབ་80འི་ན་ཁྱེད་ན་ཡོད་དོ་མེད་དོ་ཁྱེད་ན་སིདྡྷ་ཅིག་ཅིག་ཁྱེད་རང་ཡིན། མོ་ལེ། དེ་ནས་འོ་ཙོགས་ལ་ཁྱེད་ན་གདམས་ངག་མ་ཅི་ཚང་མ་བྱིན་གྱིས་བརླབས་སེ། དེ་ནས་ཀ་ཁྲ་ས། ཁོ་རང་རང་གི་ཐུགས་སེམས། སེམས་སི་ཁྱེད་ན་ཨ་སི་དེ་ངོ་། དེ་ནས་འོ་དེ་ཞབས་ལ་མོ་ན་རྡུངས་པ་ན་རང་གི་སེམས་ནང་ རང་ངི་ངོ་བོ་གཉིས་ཀ་འཕྲོ་དེ། དེ་བོ་ལ་ཁེ་ན་ད་ང་ཏང་བསམ་ན་ཁེ་ན་ཕྱག་རྒྱ་ཆེན་པོ་ཞུ་ཀྱག། རང་ངི་སེམས་སི་ཨ་སི་དེ་ཁེ་ན་རང་བཞིན་པོ་ག་ཟུག་ཞིག་ཡོད་ཀྱག། དེ་སེམས་སི་རང་བཞིན་པོ་ཁེ་ན་རང་ང་རྟོགས་ཤེས་པོ་ལ་ཁེ་ན་ཕྱག་རྒྱ་ཆེན་པོ་ཞུ་ཀྱག། འོ་ཟོ་རྟོགས་ས་ད་པ་ས་ན་དེ་ནི་སིདྡྷ་པྲབ་ཡོད་ཀྱག། སྐྱོད་པ་དེ་ནི་བླ་མ་ཏྲི་ལོ་པ་དེ་ཀ་སྐུ་གཤེགས་ས་ནོག་ཞུ། ཡག་ས་སུས་དེ་ཆ་ས་འོ་དེ་བླ་མ་ཏྲི་ལོ་པ་ནང་ནཱ་རོ་པ་ཡིན་ས་མཇལ་ས་ཁེ་ན་ཧི་མ་ཅལ་པར་དེ་ས་ཡིན་ཀྱག་ནི་ར། དེ་ནང་ཁེ་ན་ཡག་ས་ང་ཏང་ཀང་ར། ཀང་ར་ཁེ་ན་དེ་ང་ངེ་ཅ་ན་ཞུ་ཐིག་ཡོད། བླ་མ་ནཱ་རོ་པ་ཁེ་ན་བོད་ན་རྒྱ་གར་ལ་སྐྱོད་ཙ་ན། ང་ཏང་དག་ས་ཤིམ་ལར་བརྒྱུད་དེ་ཀང་ར་བཞུགས་ཀྱག། ག་རུ་ཁེ་ན་བླ་མ་ནཱ་རོ་པ་སྒྲུབ་ཕུག་ཡོད་ཀྱག་ཟེར། འོ་དེ་ཀང་ར་ཁེ་ན་སྒྲུབ་ཕུག་ཅིག་ཡོད་ཀྱག་ཞུ། ག་ན་ཁེ་ན་ཏྲི་ལོ་པ་ནང་ནཱ་རོ་པ་གཉིས་ཀ་ཁེ་ན་མཉམ་པོ་ལོ་མང་པོ་དེ་ནས་འོ་ཟོ་སྒོམ་ཚོགས་དེ་ཟོ་བཞུགས་ཀ་ནོག་ཞུ། སྐྱོད་པ་དེ་ཏན་ཏན་ཏིག་ཏིག་ཅིག་དེ་ནས་ག་ནའང་ཆ་མི་འདུག། ཚང་མ་མཇལ་ཅེས་པོ་འོ་དེ་ཙོགས་ལ་མཇལ། ད་ལྟ་བླ་མ་ནཱ་རོ་པའི་ཀ་ན་ཁེ་ན་དེ་ནས་ང་ཏང་དག་ས་ལོ་ཙཱ་མར་པ་ང་ཏང་ཁེ་ན་ལྷོ་བྲག་མར་པ་ཞུ་ན་ལོ་ཙཱ་མར་པ་ཞུ་ན་དེ་ནས་བོད་དེ་ཁེ་ན་ང་ཏི་བླ་མ། དེ་ནས་ཁོང་ལ་དྭགས་རྒྱ་གར་ལ་ལན་ཐོག་ཁག་རེ་ན་གསུམ་འདྲི་ཡ་མཛད་དེ་འདུག། ཁག་རེ་ན་བཞི་འདྲི་ཡ་མཛད་དེ་འདུག། ཕེབས་ཀྱག་ཞུ་རུ་བ་དེ་སྣ་ཚོགས་ཁ་ཆུ་ལའང་ཕེབས་ཁན་ནི་ཐིག་འདུག། ཡ་ཁེ་ན་དེ་ནས་ནེ་པཱལ་ན་མང་ཆ་རིག་ཕེབས་སེ་འདུག། ནེ་པཱལ་ལ་དེ་ནས་ཁེ་ན་གོ་མ་ཁོང་ཕེབས་སེ་ནེ་པཱལ་ལ་བན་ཅིག་བཞུགས་འདུག་མར་པ། ཅི་ཟེར་ན་ད་མཐོན་པོ་ན་གྲངས་མེད་ཡུལ་ན་སྐྱོད་དེ་དེ་ནས་ད་རྒྱ་གར་འཕགས་པའི་ཡུལ་ལ་སྐྱོད་ཆ་ལ་ཚ་དེ་ཡུལ་ལ་སྐྱོད་ཆ་ལ་ཙ་པིག་རང་སྐུ་ངལ་སངས་བཅུག་སེ་དེ་ནས་དེ་ན་བཟའ་ནང་དེ་ཚང་མ་ཚད་ནང་དེ་ཚང་མ་ཁེ་ན་དེ་ལ་ཉམས་མྱོང་སྐྱོད་བཅུག་སེ་ད་ཨེ་ཀི་ལི་མེ་ཊའི་ཟེ་ཤན་ཟེར་ཡོད་ཆ་མེད་ན། དེ་ལ་ཁེ་ན་ནེ་པཱལ་ལ་བཞུགས་ཟེར་ན་དེ་ནས་ནེ་པཱལ་ཁོ་རང་བླ་མ་ནཱ་རོ་པའི་ཁེ་ན་སློབ་མ་མ་ཁག་ཅན་གཉིས་ན་མཉམ་པོ་ཁེ་ན་དེ་ནས་བླ་མ་མར་པ་ཁེ་ན་མཇལ་འཕྲད་མཛད་འདུག། དོ་ངོ་ནི་ཀ་ན་ཆོས་ཟུ་མ་མཛད་འདུག། དེ་ནས་ཁེ་ན་ཨ་སི་ལ་གསང་སྔགས་རྡོ་རྗེ་ཐེག་པའི་ད་ཆོས་ཁ་སྒོ་ཟེར་ན་དེ་ནས་བླ་མ་ཁོ་རང་ན་མཇལ་ལ་སོང་མོལ། དེ་ནས་དེ་ཙ་ན་བླ་མ་ག་རུ་བཞུགས་འདུག་ཞུས་ཙང་དེ་ནས་པུ་ལ་ཧ་རི་ཨ་ཟུག་བ་བཞུགས་འདུག། དེ་ན་ལས་གཙུག་ལག་ཁང་ན་ལས། ད་ཨི་པུ་ལ་ཧ་རི་ཞུ་ཁན་པོ་ཡང་སྣ་ཚོགས་འདུག། དེ་ན་ལས་ཁ་ཅིག་ཁེ་ན་པུ་ལ་ཧ་རི་ཁེ་ན་ཁ་ཆུལ་ལ་ཡིན་ནོག་ཞུ། མང་ཆ་ཁེ་ན་པུ་ལ་ཧ་རི་ཁེ་ན་ང་ཏང་དག་ས་འདི་ན་ང་ཏང་མ་གད་ཡང་ན་ཀི་བི་ཧར་ང་ཏང་དག་ས་རྡོ་རྗེ་གདན་ནི་ཤར་ཕྱོགས་ན་བཞུགས་སེ་ཀྱག་པུ་ལ་ཧ་རི། ག་ཁེ་ན་ད་དག་ས་ང་ཏང་ད་ང་ཏང་རྒྱ་གར་རི་ནང་པའི་གཙུག་ལག་ཁང་ཞུ་ན་ང་ཏང་ནཱ་ལེནྡྲ་ཟེར་ཆ་སོགས་ཨུ་དན་ཏ་པུ་རི་ཞུ་ཆ་སོགས་ཡ་རྒྱ་ནག་ཙོགས་ལ་ཀ་མ་ཤི་ཀ་མ་ལ་ཤི་ཟེར་ལོ་ང་ཏང་ཡང་མ་མང་པོ་ཟེར་ལོ་ཁོ་ད། ང་ཏང་དཔེར་ན་ཨུ་དན་ཏ་པུ་རི། ཇ་ག་ད་ལ། དེ་ན་ད་སོ་མ་པུ་རི། དོ་ཙོགས་ལ་བི་ཀ་མ་ཤི་ལ། དོ་སྐད་གྲགས་ཡོད་ནོག་པ། དོ་མེད་ནའང་ཨི་པུ་ལ་ཧ་རི་ཞུ་ཁན་ནི་ཨ་ཟུག་པོ་ཁོ་རང་ཡང་ཡུ་ནི་ཝར་སི་ཊི་སོགས་ཤིག་ཡང་སློབ་གྲྭ་ཁང་མ་ཆེན་མོ་ཁེ་ནང་བླ་མ་ནཱ་རོ་པའི་ཀ་ན་དེ་འོ་ད་བྱུང་ཁན་ནི་ཨ་ཟུག་འདུག། ཉེ་རང་ལེ་པུ་ལ་ཧ་རི། པུ་ལ་ཧ་རི་དག་ས་ཞུ་ཆ་ལ་མ་མཁས་པ་མང་པོ། དེ་ནས་དག་ས་བི་ཧར་རི་ན་མོང་གེར་ཟེར་ཁན་ནི་ཌིས་ཊིག་ཅིག་ཡོད་དེ་ནོག་པ། མོང་གེར། མོང་གེར་ཌིས་ཊིག་ཡིན་ན་ཁེ་ན་པུ་ལ་ཧ་རི་གཙུག་ལག་ཁང་ག་ན་བླ་མ་ནཱ་རོ་པ་ནང་དེ་སློབ་མ་མ་མང་པོ་ཡང་ཁོ་རང་ཡང་མ་ན་ཡུ་ནི་ཝར་སི་ཊི་ཙོགས་ཤིག་ག་ན་ཁེ་ན་ང་ཏང་རྒྱ་གར་འཕགས་པའི་ཡུལ་ཁོ་རང་ན་མེན་ཁན། མ་ན་ཕྱོགས་ཕྱོགས་ཐག་རིང་ཐག་རིང་ན་དེ་ནས་བླ་མ་ནཱ་རོ་པ་མཇལ་ལ་སྐྱོད་ཁན་ནང་དེ་ནས་དེ་ན་ཚུགས་ཡོད་ཀྱག། ཡིན་ན་དག་ས་ཨར་ཀི་ཡོ་ལོ་ཇི་ཀལ་སར་ཝེ་ཨོཕ་ཨིན་ཌི་ཡ་ད་རུང་མ་ཐོབ་པ་ཡིན་ནོག་མོལ། སུ་ཁེ་ན་པུ་ལ་ཧ་རི་ཁེ་ན་ཁ་ཆུལ་ལ་ནོག་ཀ་ཤི་མིར་ལ་ཞིག། ད་ཡང་ང་དེ་ན་མང་པོ་སྐྱོད་ཅེ་རག་ཞུས་བཏང་ན་སྤྱི་ལོ་1980འི་ནང་དེ་ནས་དེ་ཙ་ན་ང་ཏང་རཱཇ་བྷ་ག་ནོར་བུ་སཱཧིབ་པདྨ་ཤྲི་བསོད་ནམས་ནོར་བུ་སྐུ་མདུན་སྐུ་གཤེགས་སེ་སྟིང་ན་དེ་ནས་པིན་ཊུ་སཱཧིབ་ནང་ཨ་མ་པཱལ་ན་དེ་ཚང་མ་བཞུགས་སེ་ཉེ་རང་ལེ། དེ་ཙ་ན་ཁེ་ན་ང་ཏུ་ཤི་ཡ་ཁོ་ཡི་ཀ་ཅི་གཏོང་ཤི་ཡ་ལ་ཤི་ཡ་སླེབས། ང་ཨེས་པི་ཀོ་ལེཇ་སི་རི་ན་གར་ལ་སི་ལེ་11པའི་ནང་སེ་ནོག། ད་དེ་ཙ་ན་11པ 12པའང་ཨེས་པི་ཀོ་ལེཇ་ཁོ་རི་ན་ཡོད། ང་ལ་ཤི་ཡ་སླེབས་པ་དེ་ཙ་ན་ང་སོ་ལེ་ཟེར་ནོག་བསོད་ནམས་ཟེར་ནོག་ཉེ་རང་ལེ། པིན་ཊུ་སཱཧིབ་བི་ཀ་འོ་དེ་རཱཇ་བྷ་ག་ཁེ་ན་ང་ཏང་ སྐྱབས་མགོན་འབྲི་གུང་སྐྱབས་མགོན་ཆེ་ཚང་རིན་པོ་ཆེ་ཕེབས་སེ་འདུག། ཞལ་ཏེག་སལ་འདུག། པུ་ལ་ཧ་རི་པུ་ལ་ཧ་རི་སྒྲུབ་ཕུག་མོལ་ལེ་ནི། དེ་ནས་ག་ན་ཀྱག་ཙུག་ན་ཀྱག་སུའང་རྒྱུས་མེད་ཙག་དེ་ན་ཡོད་ནི་ཡོད་ཀྱག་པ་མོལ་འདུག་པ། ང་འོ་སང་ལོ་གཅིག་གཅིག་སྔན་ཅིག་ཁ་ཆུད་པ་ཛ་བའི་ཉེ་རང་ལེ་ཨབ་ཀ་ཡང་ཁུ་ཆུ། འདི་ན་ཀེབ་རེ་ཙོག་རེ་འདུག། དེའོ་ཁྱེད་ན་ནང་པའི་ཡིན་ནོག་ཟེར་འདུག་ཟེར་ནི། ཁུན་མུ་ཟེར་ཚེ་རི་ཡ་ཁུན་མུ། ཉེ་ཞ་སུ་མཇལ་ལ་སྐྱོད་ན། ང་དང་དག་ས་ཊུ་རིསྚ་སེན་ཊར་ན་ཀི་ལོ་མི་ཊར་ཅིག་ 30 སོང་ཡ་གི་ན་གཅིག་མེ་ནེ་མེད། ཁུན་མུ་ཟེར་ཚེ། མ་ན་ཁུན་མུའི་རིའི་རྩ་ལ་ཁྱེད་ན། ཡུལ་ཡོད། དེ་ཁུན་མུའི་རི་ཡ་ཁྱེད་ན་དེ་ནི་སྒྲུབ་ཕུག་གཉིས་བླ་མ་ནཱ་རོ་པའི་སྒྲུབ་ཕུག་གཉིས་བཞུགས་འདུག། ཡིན་ན་དེ་ཡང་བླ་མ་ནཱ་རོ་པ་མ་དུས་མང་པོ། འོ་དེ་ནི་བཞུགས་ཤག་ཟེར་འདུག་ཨ་མཚམས་ནང་དེ་ཟུ་བ། འོ་དེའོ་ལ་པུ་ལ་ཧ་རི་ཟེར་འདུག། ཁོ་རང་ཡང་སུ་ཟེར་བཏང་འདུག་ཡ་ནི། ད་དེའོ་ཁྱེད་ན་ཧ་གོ་ཅ་ཞིག་མི་འདུག། དེ་ནི་སྟིང་ན་ཁྱེད་ན་ང་འབྲི་གུང་སྐྱབས་མགོན་ཆེ་ཚང་རིན་པོ་ཆེ་ཡ་ཞུས་པིན། ཕྱག་འཚལ། འོ་དེ་ཡིན་ན་ནི་ང་ཤེས་སུ་ང་སོང་མིན་དེ་རུ་ང་ཞབས་ཕྱི་ཞུས་ནི། དེ་ནས་ནང་གཟུགས་པོ་ལ་དེ་ནས་པིན་ཊུ་ས་ཧེབ་ནང་པིན་ཊུ་ས་ཧེབ་པའི་ཁོང་ལྕམ་ཨ་ཅེ་ལེ་ནང་ཡ་མཉམ་པོ་འབྲི་གུང་སྐྱབས་མགོན་ཆེ་ཚང་རིན་པོ་ཆེ་ནང་ང་ཞབས་ཕྱི་ཞུས་སེ་གའིཌ་བཅོས་སེ། འོ་དེ་དེ་ཁུན་མུའི་རི་ཡ་པུ་ལ་ཧ་རི་སྒྲུབ་ཕུག་དང་པོ་ནང་གཉིས་པ་གཉིས་ཀ་བླ་མ་ནཱ་རོ་པའི་སྒྲུབ་ཕུག་ཡིན་ནོག་ཟེར། ང་ཞ་སྐྱབས་མགོན་ཆེ་ཚང་རིན་པོ་ཆེ་ནང་མཇལ་ཆ་སེ་སྐལ་བ་བྱུང་། དེ་ད་འོ་དེ་བང་འདུག་ཡ་ལེ། ད་མང་ཁྱང་འོ་དེ་མུང་གེར་ལ་ཡིན་ནོག། དེ་ལ་པུ་ལ་ཧ་རི་ཡ་ཁྱེད་ན་ཁོང་དེ་ཀ་ར་དེ་འོང་ད་བཞུགས་སེ་དེ་ནས་གསང་སྔགས་རྡོ་རྗེ་ཐེག་པའི་བསྟན་པ་ཁྱེད་ན་ཁྱད་དུ་འཕགས་པའི་མ་ན་མ་ན་ང་ཅན་ཁོ་མཛད་དེ་ད་མ་ད་ཅིང་རྒྱས་པ་ད་དེ་ནས་བླ་མ་མར་པ་ཁྱེད་ན་པོ་ནེ་པཱལ་ན་བརྒྱུད་དེ་པུ་ལ་ཧ་རི་སྒྲུབ་ཕུག་ག་ཕེབས། བླ་མ་ནཱ་རོ་པ་ནང་མཇལ། དེ་ནས་བླ་མ་ནཱ་རོ་པའི་ཁྱེད་ན་ནཱ་རོ་ཆོས་དྲུག་ཟེར་མཁན་པོ་ད་དོ་མ་ཁྱད་དུ་འཕགས་པའི་ཡང་ཁྱེད་ན་ང་དང་གསང་སྔགས་རྡོ་རྗེ་ཐེག་པའི་ཕྱག་ལེན་ཉམས་ལེན་ཡིན་ན་དེ་ནས་དེ་ཕྱག་རྒྱ་ཆེན་པོ་ཐོབ་ཆ་སི་ཕི་ཡ་ཁྱེད་ན་ཐབས་ལྷ་མོ་ནང་ཁྱེད་ན་དོ་ལ་ཤོརޓ་ཀཊ་དེ་ཆ་མེད་ན་ང་དང་དེ་ཚང་མ་ནཱ་རོ་ཆོས་དྲུག་པོ་ན་བླ་མ་ནཱ་རོ་པའི་ཀ་ར་འཇུག་མཁན་ནི་ཆོས་སྣ་དྲུག་ག་ན་ཁྱེད་ན་གཏུམ་མོ་ཟེར་ར་ཙོགས་ད་ཅི་ཟེར་ར་ད་ག་ད་ཅི་ད་གཏུམ་མོ་ཡིན་ན་དེ་ནས་ཅི་ཅི་ཁྱེད་ན་ང་དང་ད་ང་རྗེས་ཕྱིན་ན་ཨ་ཟུག་པོ་ཚང་མ་གཏུམ་མོ་དེ་ནས་བར་དོ། དེ་ནས་དེ་ཚང་མ་ང་རྗེས་ན་ད་ནཱ་རོ་ཆོས་དྲུག་ཡོད་ནོག་པ་ལ་ང་ད་གཏུམ་མོ་སྒོམ་ཆ་ནང་ད་རླུང་སྒོམ་ཆ་ནང་ཟུག་ཡོད་ཀྱག་པ། དེ་བོ་ཁྱེད་ན་དེ་ཕྱག་ལེན་ཉམས་ལེན་པོ་དེ་ནས་ས་སྐྱ་ནང་དེ་ནས་དགེ་ལུགས་པ་དང་ཚང་མའི་ནང་དག་ས་ཁྱེད་ན་བླ་མ་ནཱ་རོ་པའི་ཕྱག་ལེན་ཉམས་ལེན་ནཱ་རོ་ཆོས་དྲུག་པོ་ཁྱེད་ན་དེ་ནས་གསང་སྔགས་རྡོ་རྗེ་ཐེག་པའི་ཕྱག་ལེན་ཉམས་ལེན་མཛད་མཁན་ཚང་མ་མཛད་དེ་ནོག་ཞུ་རུག་ཡ་ནི། མཉམ་པོ་མཉམ་པོ་དེ་ནས་དེ་ན་ཁྱེད་ནང་མ་ཁྱད་ཆོས་ཅིག་ཅིག་ཡང་དེ་ནས་འོ་ད་རུང་གཏུམ་མོའི་ནང་དག་ས་འཕོ་བ་ཡིན་ནོག་ཅིག་ཅིག་ལེ་འཕོ་བ། འཕོ་བ་དང་གཅིག་དེ་ནས་གཏུམ་མོ་ནང་གཉིས། དེ་ནས་བར་དོ་ནང་གསུམ། རྨི་ལམ་བར་དོ་ཟེར་མཁན་པོ་མེད་ན་ཆ་བཞི་དོ་ཚོགས་ལ་ལྔ་དྲུག་ཅིག་རག་པ་དྲུག། དེ་ནས་མ་ཁྱད་ཆོས་ཅིག་ཅིག་ཡང་བླ་མ་ནཱ་རོ་པ་ཁྱེད་ན་བླ་མ་ཏི་ལོ་པའི་ཀ་ར་ཐམས་ས་མཛད་མཁན་པོ་འཕོ་བ་གྲོང་འཇུག་གི་གདམས་ངག། འཕོ་བ་གྲོང་འཇུག་གི་གདམས་ངག་ཞུ་མཁན་པོ་ཁྱེད་ན་དེ་ནས་མི་ཅིག་ཅིག་ཁྱེད་ན་བར་ཆད་ལ་ཤི་ཆ་ན་དེ་རྣམ་ཤེས་པོ་ཁྱེད་ན་ཡང་མཉམ་པོ་མདུན་ལ་ཁྱེད་ན་ཡང་ཤི་མཁན་ཅིག་བར་ཆད་ལ་ཤི་ཆ་མཁན་ཅིག་ཡོད་ན་མི་འོ་དེ་བར་ཆད་ལ་ཤི་མཁན་ནི་རྣམ་ཤེས་པོ་ཁྱེད་ན་ཡང་གཟུགས་པོ་ཡིན་ན་ཁྱེད་ན་སྤོས་བཏང་ཉན་ཆ། སྤོས་བཏང་ཉན་ཆ། དེ་བོ་ཁྱེད་ན་འཕོ་གྲོང་འཇུག་གི་གདམས་ངག་ཁྱེད་ན་བླ་མ་ཏི་ལོ་པའི་ཀ་ན་ནཱ་རོ་པར་སྣམས་མཁན། བླ་མ་ནཱ་རོ་པའི་ཀ་ན་ཁྱེད་ན་མར་པར་སྣམས་སེ་མར་པ་ལོ་ཙཱ་ཁྱེད་ན་འཕོ་གྲོང་འཇུག་གི་གདམས་ངག་ཡིན་ཁྱེད་ན་ཕྱག་ལེན་ཉམས་ལེན་ཡོད་དེ། དེ་ཕྱག་ལེན་ཉམས་ལེན་པོ་བོད་ལ་ཁྱེད་ན་ཁོང་གི་སྲས་དར་མ་རྡོ་རྗེ། བླ་མ་མར་པའི་སྲས་དར་མ་རྡོ་རྗེ་ཡ་ཁྱེད་ན་འཕོ་གྲོང་འཇུག་གི་གདམས་ངག་ཅིག་ཕྱག་ལེན་ཉམས་ལེན་ཡོད་མཁན། དེ་ན་ཁོང་ཁྱེད་ན་ཚོགས་ཤིག་ན་རྟའི་ཀ་ཆིབས་སེ་བང་ཡུག་ཞིག་བསགས་པ། དེ་ཀ་ན་ཁྱེད་ན་དར་མ་རྡོ་རྗེ་རྟའི་ཀ་ན་འཕང་མཛད་དེ། དེ་ནས་བར་ཆད་ལ་ཁྱེད་ན་གྲོངས་པ་ས་ན་ཁོང་ཡིན་ན་ཁོང་ང་ཐུགས་རྒྱུས་ཡོད་ཀྱག། ད་ངའི་ཡབ་བླ་མ་མར་པའི་ལ་འཕོ་གྲོང་འཇུག་གི་གདམས་ངག་པོ་ཡོད། དེ་དེ་ན་སུའང་མེད། གལ་ཏེ་ངའི་ཨི་གདམས་ངག་ཤི་ཆ་ན་དེ་ཚོ་མེད་མཁན་སོང་ཀ་བཏང་ན། དེ་ནས་འཕོ་གྲོང་འཇུག་གི་གདམས་ངག་པོ་ཁྱེད་ན་པད་མེད་མཁན་ཆ་ཆ་ནོག། ཐུགས་ལ་དགོངས་སེ། དེ་ནས་ཅི་བ་ཅི་བ་ཅི་བ་ད་ཁོང་རང་ཁྱེད་ན་གྲོངས་སེ་ཟ་ཀྱག་རྣམ་ཤེས་པོ། དེ་ནས་མདུན་ན་ནེ་ཙོ་ཤི་སེ་ཡོད་པ་ས་ན་ཁོང་ངི་ཨ་ཟུག་པོ་རྣམ་ཤེས་པོ་ཁྱེད་ན་ནེ་ཙོའི་ནང་སྤོས་བཏང་སྐག་ཟེར་འདུག་ཨ་ནི་དར་མ་རྡོ་རྗེ། དེ་ནས་དེ་ནེ་ཙོ་ཁྱེད་ན་ཁོ་རང་ཐི་ལོག་པོ་ནེ་ཙོ་ནང་པོ་ཁྱེད་ན་དར་མ་རྡོ་རྗེ་རྣམ་ཤེས་པོ་ནེ་ཙོ་ལངས་སེ་འུ་རེ་ཙ་རི་ན་སོང་སེ་པོ་ཅི་ཡ་སོང་སེ་ རྒྱ་གར་གྱི་ཡ་སྐྱོད་དེ། སྟིང་ན་རྗེ་བཙུན་མི་ལ་རས་པ་རས་ཆུང་པ། ད་རྗེ་བཙུན་མི་ལ་རས་པ་བླ་མ་མར་པའི་སློབ་མ་བཞུགས་སེ་ཀྱག་པ། རས་ཆུང་རྡོ་རྗེ་གྲགས་པ་ཁོང་གི་སློབ་མ་ཡིན་ནོག་པ། ད་བླ་མ་མི་ལ་རས་པའི་སློབ་མ་ཁོང་ལྷ་གཅིག་གངས་ཀྱི་ར་བ་སྐུ་མཚམས་ལ་སྐྱོད་ཙ་ན་ད་ཁྱེད་རང་ཆུ་རྒྱ་ས་ཁོ་རིན་འདུག་སེ། རྒྱ་གར་འཕགས་པའི་ཡུལ་ལ་སོང་སེ་བཀའ་དང་ས་ཆོས་ལས་འདི་ཟུག་རེ་ཁྱོང་འདི་ཟུག་མོ་ལེ། རྒྱ་གར་ལ་ལམ་ཆུ་བ་ཛ་སྐྱབས་འོ་དེ་ཁོ་མཉམ་པོ་མཉམ་པོ་འོ་ཟུག་བ་དེ་ཙ་ན་ཁྱེད་ན་ཕ་གྲོང་འཇུག་གི་གདམས་ངག་པོ་ཁྱེད་ན་བླ་མ་འདི་ཏ་མ་རྡོ་རྗེ་ཁྱེད་ན་རྣམ་ཤེས་པོ་ན་དེ་ནེ་ཚོ་ཡིན་ན་རྒྱ་གར་ལ་བུ་རེ་སོང་སེ་ཁྱེད་རང་འོ་དོ་ཙོལ་མོ་ལེ་འདི་ཟུག་ཞིག་གི་ཕྱག་ལས་ཤིག་ས་ལེ། སྟིང་ན་འོ་དེ་ཡ་ལུག་པོ་ཁོ་ཐོར་གོན་ཏི་ཕུ་པ་ཟེར་མཁན་ཅིག་སྐྱེས་སེ་རྒྱ་གར་ལ་ཕེབས་སྐྱེས་ཡང་གྲུབ་ཐོབ་ཅིག་མ་ང་ཅན་ཅིག་ཏི་ཕུ་པ་ཟེར་མཁན་ཅིག་སྐྱེས་ཀྱག་ཟེར་མཁན་ཅིག་དང་འདི་ཚོ་ཡང་ད་དུང་མ་ན་མང་པོའི་སྐྱོད་ཅ་རག་རུང་སྐྱོད་པ་དོན་དག་པོ་ཅིག་ན་མེན་ན། དེ་ནས་ང་དང་དག་ས་བོད་ལ་ཁྱེད་ན་བཀའ་བརྒྱུད་དེ་ཁྱེད་ན་བསྟན་པ་དེ་ནས་བདེན་པའི་ང་དང་ཁྱེད་ན་ཁྱད་དུ་འཕགས་པ། བླ་མ་ནཱ་རོ་པའི་ཀ་ན་ཕེབས་མཁན་ན་བླ་མ་ནཱ་རོ་པའི་རྣམ་ཐར་པོ་ཁྱེད་ན་འོ་ཙོགས་ཤིག་བཞུགས་འདུག། བླ་མ་ནཱ་རོ་པ་ཁྱེད་ན་རྡོ་རྗེ་འཆང་། ཏི་ལོ་པ། ཏི་ལོའི་སློབ་མ་ནཱ་རོ་པ། འདི་གཉིས་པོ་ཁྱེད་ན་རྒྱ་གར་པ། གཉིས་ཀ་ཁྱེད་ན་རྒྱ་གར་རི་གྲུབ་ཐོབ་ 80འི་ནང་ཆུད་མཁན། དེ་ནས་མར་པ་མི་ལ་ཆོས་རྗེ་སྒམ་པོ་པ། ཕག་མོ་གྲུ་པ། ང་ཅག་འབྲི་གུང་པ་ད་རྒྱལ་བ་འབྲི་གུང་པ་བཞུགས་ན་དེ་ནས་བཀའ་བརྒྱུད་ཆེ་ཡི་ཆུང་བརྒྱད་ནང་དེ་ཚང་མ་ནང་དེ་ནས་ཡོང་ཆ་ཆ་ནས་དུས་སི་ནང་དེ་ནས་ང་དང་རྗེ་ཙོང་ཁ་པ་ཁམས་གསུམ་ཆོས་ཀྱི་རྒྱལ་པོ་ཙོང་ཁ་པ་ཆེན་པོའང་བཀའ་བརྒྱུད་ཀྱི་བླ་མ་མང་པོ་ནང་མཉམ་པོ་ཆོས་བཟུང་བ་མཛད་དེ་ཕྱག་ལེན་ཉམས་ལེན་ཚང་མ་དེ་ནས་བཀའ་བརྒྱུད་པ་གཅིག་པོའི་ནང་མེན་མཁན་བླ་མ་ནཱ་རོ་པའི་ཕྱག་ལེན་ཉམས་ལེན་ཚང་མ་ཁྱེད་ན་ས་སྐྱ་ནང་དེ་ནས་རི་བོ་དགེ་ལྡན་པ་འོ་ནི་ན་ཕྱག་ལེན་ཉམས་ལེན་ནི་ཡོད་ཀ་ནོག་ཟེར་རེ་ཞུ་རུ་ང་ཏོག་སི་བུ་ངུས་ཁྱེད་ན་མ་མང་པོ་དེ་སྐོར་ལ་སྤ་ཐང་ཆ་ཡ་རེ་མེན་ནོག། ཡིན་ནའང་འདི་ཨ་ཟུག་པོ་རིང་མོ་སྐྱོད་ནང་དེ་ནས་ཉེ་ཞ་ཚང་མ་ཙམ་ཞིག་ཞུས་ན་བོ་ནི་ད་དེ་ན་མཉམ་པོ་མཉམ་པོ་ད་རེས་ང་ཞུ་མཁན་ནང་བཞིན་ལ་དེ་ནས་བཛྲ་ཡོ་གི་ནི་བཛྲ་བྷེ་ར་བ་གང་ཁྱེད་ན་ནང་བཛྲ་དག་ས་དང་བཛྲ་ཡོ་གི་ནི་ང་དང་ཅི་ནང་རྡོ་རྗེ་ཕག་མོ་ཞུ་བ་ནོ་རྡོ་རྗེ་རྣལ་འབྱོར་མ་དེ་ཕྱག་ལེན་ཉམས་ལེན་ཚང་མ་དག་སའི་སྤྱོད་ནང་དེ་རིགས་ཤིག་ཡང་དེ་ན་འོ་དེ་ཨ་ཟུག་བླ་མ་ནཱ་རོ་པ་ནང་དེ་ཁོའི་ཀ་ན་འབྱུང་སེན་ཐིག་འདུག། མཉམ་པོ་མཉམ་པོ་ཁྱེད་ན་ད་རེས་བླ་མ་ནཱ་རོ་པ་སྔ་ལ་སྐུ་འབག་ཅིག་ཡོད་སེ་བག་མ་ཁྱོང་བ་ད་རེས་ལོ་ 8 9 མཉམ་པོ་བཞུགས་སེ་དེ་ཐིག་ན་ཁོང་རང་གཉིས་ཀ་གཅིག་ན་གཅིག་ལྷོ་ཐུག་ནས་དེ་ནས་དམ་པའི་ལྷ་ཆོས་སི་དེ་གཉིས་ཀ་ཁྱེད་ན་སོ་སོ་བེ་ཡ་མཛད་མཁན་པོ་དེ་ནས་པུ་ལ་ཧ་རི་ཡ་ཕེབས་སེ་བླ་མ་ནཱ་རོ་པའི་ཀ་ན་ཆོས་བཟུང་མ་མཛད་དེ། ཁོང་ཁྱེད་ན་མ་སྐད་གྲགས་དེ་ནི་མ་ན་མཁའ་འགྲོ་མའི་གྲངས་ཟེར་ར་ཚོགས་ད་སིདྡྷི་ནི་ད་སིདྡྷི་པྲབ་སྐྱོད་དེ་ཁོང་ནེ་གུ་མ་ནེ་གུ་མ་ཟེར་མཁན་ནི་དེ་ནི་ཡང་མ་ཁྱད་དུ་འཕགས་པའི་ཁྱེད་ན་དེ་ནི་གྲུབ་ཐོབ་མེད་དེ་ནི་ཕེབས་སྐབས་ཞུ་རུ་བ་དེ་ཁོང་ལྕམ་པ་སྟིང་ན་བེང་གལ་ན་སྐྱོད་དེ་བླ་མ་ནཱ་རོ་པའི་ཀ་ན་ཆོས་ཞུས་སེ་མ་ན་ཁོ་རང་སིདྡྷི་པྲབ་སྐྱོད་ཀྱག་ཞུ་ནེ་གུ་མ་ཞུ་ཁོང་མཚན་ལ། སྐྱོད་པ་འོ་ཙོགས་ཤིག་འདུག། ཡ་ཆད་པ་ལྷག་པ་མེད་པ་འཁྲུལ་པ་སུ། ཅི་སོང་ཟེར་ན་ཐུགས་དགོངས་པ་མ་གསུང་མཁས་པ་ཚང་མ། ཡིན་ན་ནོར་འཁྲུལ་ཡོད་མཁན་དེ་ཚང་མ་ལ་ཁྱེད་ན། དེ་ནས་འདུ་ནོར་རེ་ནོག་འདི་ཟུག་ཡིན་ནོག་འདི་ཟུག་ཡིན་ནོག་མོ་ལེ་ཀོ་མེན་ཊ་སི་ན། དེ་ནས་ཁ་ད་ལམ་སྟོན་ན་ཧབ་ཇ་ས་ལ་ད། ཚང་མ་ལ་ཇུ་ལེ་བཀྲ་ཤིས་བདེ་ལེགས།